ໃສ່ສຽງ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພະມຸນີນາດເຈົ້າພະອົງໃດ ຜູ້ຊົງກະທຳກຳອັນກະທຳໄດ້ຍາກຢ່າງຍິ່ງ, ພະອົງຊົງສະຫຼະເວລາ ສັ່ງສົມອົບຮົມພະບາລະມີນັບໄດ້ຫຼາຍໂກຕິກັບເພື່ອປະໂຫຍດແກ່ຊາວໂລກ. ຂ້າພະເຈົ້າຂໍນ້ອມໄຫວ້ພະມຸນີນາດເຈົ້າພະອົງນັ້ນດ້ວຍສຽງເກົ້າ. ຂໍນ້ອມໄຫວ້ແດ່ພະທຳອັນເປັນທຳທີ່ພະມຸນີນາດເຈົ້າພະອົງນັ້ນບູຊາແລ້ວ, ເປັນທຳທີ່ນຳສັດຜູ້ເຖິງພ້ອມດ້ວຍວິຊາ ແລະ ຈະລະນະອອກຈາກທຸກ. ຂໍນອບນ້ອມແດ່ໝູ່ພະອະລິຍະສົງ ຜູ້ດຳລົງຢູ່ໃນມັກ ແລະ ຜົນ, ຜູ້ສົມບູນດ້ວຍຄຸນມີສິນເປັນຕົ້ນ. ຂໍໂອກາດຄະນະສົງ ກ່າວປະກິນນະກະສາລະທຳ, ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດຕິທຳເໝິດສູ່ຜູ້ສູ່ຄົນ ທີ່ສະຫຼະເວລາມາຮ່ວມກັນຈະເລີນກຸສົນໃນຊ່ວງພາກເຊົ້າຂອງມື້ນີ້. ໂອວາເທຍານຸສາເສຍາ ອະສັບພາຈະນິວາລະເຍ ສະຕັງຫິໂສປິໂຍໂຫຕິ ອະສະຕັງໂຫຕິອັບປິໂຍ. ເອົາມືລົງກັນກະໄດ້ເນາະ. ມື້ນີ້ກະວັນທີ 8 ເດືອນ 2 ປີ 2026 ເຊິ່ງກະເປັນວັນສິ້ນສຸດກິດຈະກຳເດີນຈາລິກຕາມຮອຍທຳປີນີ້ ເຊິ່ງເປັນປີທີ 3 ທີ່ຄະນະສົງພວກເຮົາໄດ້ຮ່ວມແຮງຮ່ວມໃຈກັນ ເຮັດໃຫ້ສຳເລັດລຸລ່ວງໄປໄດ້ດ້ວຍດີ. ນັບຕັ້ງແຕ່ວັນທີ 4 ວັນທີ 5 ທັນວາ ປີ 2025 ພວກເຮົາກໍໄດ້ຮ່ວມກັນອອກເດີນທາງຈາກວັດປ່ານາຂາມ ຂຶ້ນໄປສູ່ພູເຂົາຄວາຍ. ໄດ້ຮ່ວມກັນເຮັດກິດຈະກຳ ບໍ່ວ່າຈະເປັນການໄຫວ້ພະ ສາທະຍາຍທຳ ການປະຕິບັດທຳ ການຟັງທຳ ສົນທະນາທຳຕ່າງໆ. ລົງມາຈາກພູເຂົາຄວາຍ ກະໄດ້ເດີນທາງຕໍ່ລົງໄປທີ່ເມືອງຄົງເຊໂດນ ກະໄດ້ຮັບການຕ້ອນຮັບຂັບສູ້ຈາກຄະນະຍາດຕິທຳເມືອງຄົງເຊໂດນ ພ້ອມທັງພໍ່ແມ່ຄູບາອາຈານ ທີ່ຊັບພອດນະ ຜັກດັນໃຫ້ກິດຈະກຳເຜີຍແຜ່ສີລະທຳ ແລະ ປະຕິບັດທຳກຳມະຖານ ເຊິ່ງໄດ້ເປັນໂຄງການທີ່ເອີ້ນວ່າຈາລິກຕາມຮອຍທຳປີນີ້ ເລີ່ມຕົ້ນຈາກເມືອງຄົງເຊໂດນເປັນຕົ້ນມາ ນັບຕັ້ງແຕ່ວັນທີ 21 ວັນທີ 22 ຂອງເດືອນທັນວາປີທີ່ແລ້ວ. ພວກເຮົາກະຕ່າງກະທຸ່ມເທແຮງກາຍແຮງໃຈ ທຸກອົງກະສຸດກຳລັງຄວາມສາມາດ ກະເພື່ອໃຫ້ກິດຈະກຳນີ້ດຳເນີນໄປແບບບໍ່ຂາດຕົກບົກຜ່ອງ. ແຕ່ເຖິງຈັ່ງໃດກໍຕາມເນາະ ເວລາເຮົາເຮັດອີ່ຫຍັງຢ່າງໃດຢ່າງໜຶ່ງ ກິດຈະກຳໃດກິດຈະກຳໜຶ່ງ ມັນກໍຕ້ອງມີເລື່ອງລາວບາງຢ່າງທີ່ເປັນເຫດໃຫ້ພວກເຮົາທໍ້ແທ້ໃຈແດ່ ເປັນເຫດໃຫ້ພວກເຮົາອ່ອນແຮງແດ່ ແຕ່ກໍໄດ້ອາໄສການຟັງທຳ ການພິຈາລະນາທຳ ການໃຫ້ໂອວາດຈາກຄູບາອາຈານ ການຕັກເຕືອນຈາກເພື່ອນສະຫະທຳມິກ ເພື່ອນກັນລະຍານະມິດທັງຫຼາຍ ຊີ້ໃຫ້ເຫັນຄຸນເຫັນໂທດ ພວກເຮົາຈຶ່ງຄ່ອຍພາກັນຂັບເຄື່ອນມາໄດ້ຈົນຮອດປັດຈຸບັນ. ມື້ນີ້ກະເປັນມື້ສຸດທ້າຍທີ່ກິດຈະກຳຈາລິກຕາມຮອຍທຳປີ 3 ນີ້ທີ່ຕ້ອງຍຸຕິລົງ. ແຕ່ພວກເຮົາກໍຍັງບໍ່ໄດ້ຍຸຕິ, ພວກເຮົາກໍຍັງດຳເນີນຕໍ່ ດຳເນີນກິດຈະກຳຕໍ່ໄປທາງປະເທດໄທ ແລ້ວກະເຂົ້າອິນເດຍ ສີລັງກາ ຂໍອະໄພ ເນປານເນາະ. ກະເປັນທີ່ໜ້າຊື່ນຊົມຍິນດີໃນຄວາມເສຍສະຫຼະຂອງແຕ່ລະຄົນ, ບໍ່ວ່າຈະເປັນຄູບາອາຈານ, ເຈົ້າໜ້າທີ່, ບໍ່ວ່າຈະເປັນຄູບາອາຈານຜູ້ທີ່ມາຮ່ວມກັນໝົດທຸກອົງ, ໂດຍທີ່ສຸດແມ້ແຕ່ໄອ້ຈົວນ້ອຍ ຫຼືວ່າຍາດໂຍມຜູ້ອຸປະຖຳ, ຜູ້ຊ່ອຍເຫຼືອເກື້ອກູນ, ບາງຄົນກະໂຊເຟີລົດ, ບາງຄົນກະແຕ່ງອາຫານ, ບາງຄົນກະຍ່າງນຳ, ແມ້ແຕ່ຢູ່ຂ້າງທາງແມ່ນບໍ່? ອອກມາໃຫ້ກຳລັງໃຈຄູບາອາຈານ, ມາກາບມາໄຫວ້ ກໍເປັນເຫດໃຫ້ຄູບາອາຈານມີກຳລັງອົກກຳລັງໃຈໃນການຂັບເຄື່ອນງານນີ້. ຂ້ານ້ອຍກໍເລີຍມັກເວົ້າກັບຄູບາອາຈານຕະຫຼອດວ່າ ເຮົາຢ່າຄິດວ່າງານນີ້ນີ້ນະ ເປັນງານຂອງເຮົາ, ຢ່າຄິດວ່າງານນີ້ເປັນງານຂອງຄູບາອາຈານ. ມັນບໍ່ແມ່ນງານຂອງໃຜທັງນັ້ນ. ງານນີ້ເປັນງານຂອງພະສາສະໜາ, ເປັນງານທີ່ເຮົາຮັບມາຈາກພະຜູ້ມີພະພາກເຈົ້າ. ເພາະວ່າພະຜູ້ມີພະພາກເຈົ້ານີ້ຕັດເຕືອນພວກເຮົາແບບນີ້ວ່າ ໂຍ ໂວ ອານັນທະ ມະຍາ ທຳໂມ ຈະ ວິນະໂຍ ຈະ ເທສິໂຕ ປັນຍັດໂຕ ໂສ ໂວ ມະມັດຈະເຍນະ ສັດຖາ. ອານົນເອີຍ, ທຳໃດກໍຕາມທີ່ຕະຖາຄົດສະແດງໄວ້ແລ້ວ, ວິໄນໃດກໍຕາມທີ່ຕະຖາຄົດບັນຍັດໄວ້ແລ້ວ, ທຳ ແລະ ວິໄນນັ້ນແຫຼະຈະເປັນພະສາສະດາຜູ້ຕາມສັ່ງສອນພວກທ່ານທັງຫຼາຍ ໃນເມື່ອພະຕະຖາຄົດດັບຂັນປະລິນິບພານໄປແລ້ວ. ພະອົງຕັດໄວ້ແບບນີ້, ທຳເດີ ວິໄນເດີ ຈະເປັນສາສະດາຂອງພວກເຈົ້າ. ຄຳວ່າພວກເຈົ້ານີ້ຄືໃຜ? ບໍ່ແມ່ນແຕ່ພະພິກຂຸ, ບໍ່ແມ່ນແຕ່ພິກຂຸນີ, ບໍ່ແມ່ນສິກຂະມານາ, ສາມະເນນ, ສາມະເນລີ, ບໍ່ແມ່ນແຕ່ອຸບາສົກ, ອຸບາສິກາ ແລະ ບໍ່ແມ່ນແຕ່ສະໄໝນັ້ນໆ. ພະອົງຊົງຕັດໝາຍລວມເອົາຄົນຕໍ່ໄປພາຍໜ້າທັງໝົດ ຈະມີພະທຳພະວິໄນທີ່ເພິ່ນບັນຍັດ ເພິ່ນສະແດງໄວ້ແລ້ວນັ້ນແຫຼະ ເປັນຜູ້ຕາມສັ່ງສອນ. ພວກເຮົາກຳລັງນຳທຳມະຄຳສອນຂອງພະອົງນີ້ນະ ອອກໄປມອບໃຫ້ກັບມະຫາຊົນ ເປັນຕົວແທນພະເນດພະກັນຂອງພະຜູ້ມີພະພາກເຈົ້າ. ພະອົງສະເດັດດັບຂັນທະປະລິນິບພານໄປແລ້ວ, ພະອົງບໍ່ໄດ້ມາເຮັດແລ້ວໜ້າທີ່ນັ້ນ. ພະອົງກໍຊົງມອບມໍລະດົກນີ້ໃຫ້ເຮົາ. ພິກຂຸທັງຫຼາຍ, ພວກທ່ານທັງຫຼາຍຈົ່ງໄປເດີ, ຈົ່ງພາກັນທ່ຽວໄປ, ຈົ່ງນຳເອົາຄຳສັ່ງສອນຂອງພະຜູ້ມີພະພາກເຈົ້ານີ້ ໄປປະດິດສະຖານໄວ້ໃນໃຈຂອງມະຫາຊົນ. ເພິ່ນໄດ້ບອກວ່າ ເພື່ອປະໂຫຍດ, ເພື່ອເກື້ອກູນ, ເພື່ອຄວາມສຸກແກ່ມະຫາຊົນ. ບາງຄົນສັນທັດໃນຂໍ້ວັດ, ໃນການເຮັດຂໍ້ວັດໃຫ້ບໍລິບູນ. ການເຮັດຂໍ້ວັດໃຫ້ບໍລິບູນນັ້ນແຫຼະ ຊື່ວ່າກຳລັງເຜີຍແຜ່ຄຳສອນຂອງພະສຳມາສຳພຸດທະເຈົ້າຢູ່, ເພາະວ່າຂໍ້ວັດຂອງເຮົາທີ່ບໍລິບູນນີ້ ກໍພະຜູ້ມີພະພາກເຈົ້າພະອົງນັ້ນເພິ່ນບັນຍັດແຕ່ງຕັ້ງເອົາໄວ້ໃຫ້ພວກເຮົາໄດ້ປະພຶດປະຕິບັດຕາມ. ບາງຄົນສັນທັດໃນການກ່າວທຳມະ, ບາງຄົນສັນທັດໃນການສາທະຍາຍທຳມະ, ບາງຄົນສັນທັດໃນການປະພຶດປະຕິບັດ. ຕ່າງຄົນກໍຕ່າງເຮັດໜ້າທີ່ຂອງຕົນຂອງຕົນ. ໂດຍທີ່ສຸດໄອ້ຈົວນ້ອຍບໍ່ໄດ້ຮູ້ຫຍັງເລີຍ ຍາດໂຍມເອີຍ. ເຊັ່ນ ໄອ້ຈົວກິມຊົງ, ໄອ້ຈົວຕັ້ມ, ໄອ້ຈົວອານົນ, ໄອ້ຈົວອິນນ້ອຍ ອີ່ຫຍັງຕ່າງໆນີ້ແຫຼະເນາະ, ກໍຍັງເປັນແຮງຈູງໃຈຍາດໂຍມນະ ໃຫ້ເຂົາໄດ້ເຂົ້າມາຕິດຕາມ, ໃຫ້ເຂົາໄດ້ມາຮັບຟັງໄດ້, ເພາະອາໄສໄອ້ຈົວນ້ອຍນີ້ແຫຼະ ເປັນເຄື່ອງສະກິດເຂົາ. ຫຼາຍໆຄົນເບື້ອງຕົ້ນນີ້ ໂອ້ຍ ເຫຼື້ອມໃສສັດທາໄອ້ຈົວນ້ອຍ, ໜ້າເຄົາລົບແທ້, ໜ້າເຫຼື້ອມໃສສັດທາແທ້, ສາມາດເຮັດໄດ້ແບບນີ້. ເຂົາກໍເຂົ້າມາ, ພໍເຂົ້າມາແລ້ວ ໄດ້ໂອ້ໄດ້ລົມກັບຄູບາອາຈານ, ໄດ້ ຮັບຄຳແນະນຳບອກກ່າວຈາກຄູບາອາຈານ, ໄດ້ຟັງທຳຈາກຄູບາອາຈານ, ເຂົາເຂົ້າໃຈພະສາສະໜາຂຶ້ນມາເລີຍກັນນີ້. ສະນັ້ນພວກເຮົາກໍເລີຍຊື່ວ່າເປັນຜູ້ທີ່ຂັບເຄື່ອນງານຂອງພະພຸດທະເຈົ້າທີ່ພະອົງຊົງທຸ່ມເທ ເສຍສະຫຼະເວລາສີ່ອະສົງໄຂຍິ່ງດ້ວຍແສນກັບ ສັ່ງສົມອົບຮົມເພື່ອສະແຫວງຫາທຳມະຄຳສອນນີ້ມາ ເພິ່ນມອບໃຫ້ພວກເຮົາຕໍ່ ໃຫ້ພວກເຮົາໄດ້ເຮັດງານນີ້ຕໍ່. ເຮົາກະຊື່ວ່າໂຕແທນພະເນດ ໂຕແທນພະກັນຂອງພະສຳມາສຳພຸດທະເຈົ້າ. ກໍເລີຍເວົ້າຢູ່ເລື້ອຍໆວ່າ ມັນບໍ່ແມ່ນງານເຮົາ, ມັນບໍ່ແມ່ນງານເພິ່ນ, ບໍ່ແມ່ນງານຜູ້ໃດຜູ້ໜຶ່ງເດີ້ ງານນີ້ນະ, ງານຂອງພະສາສະໜາ. ໃຫ້ພວກເຮົາໃສ່ໃຈຢູ່ສະເໝີວ່າເຮົາເຮັດວຽກຮັບໃຊ້ພະພຸດທະເຈົ້າ. ວຽກນີ້ເປັນວຽກຂອງພະພຸດທະເຈົ້າ. ເຖິງແມ້ພະອົງຍັງບໍ່ມາຕັດສະຮູ້ເທື່ອ, ພະອົງກໍຍັງພະຍາຍາມເອົາປະໂຫຍດເຂົ້າໄປມອບໃຫ້ກັບມະຫາຊົນ ຕັ້ງແຕ່ຍັງສັ່ງສົມບາລະມີຢູ່ພຸ້ນ. ຄັນເຮົາໄດ້ຄິດແບບນີ້ນີ້ນະ, ໃຈເຮົາຈະບໍ່ເສຍຫາຍ. ການກະທົບກະທັ່ງກັນ ມັນຈະບໍ່ແມ່ນບັນຫາຂອງການດຳເນີນກິດຈະກຳອີ່ຫຍັງຕ່າງໆ. ຄັນຊັ້ນ ພວກເຮົາກໍຖືວ່າເຮັດພາລະກິດທີ່ພະພຸດທະເຈົ້າມອບໝາຍໃຫ້ໄດ້ນີ້ ໄດ້ສຳເລັດເນາະ, ສຳເລັດແລ້ວ. ສິ່ງທີ່ພວກເຮົາເຮັດໄປ ຫາກເຮົາໄດ້ກັບມາຕາມລະລຶກ, ເຮົາກໍຈະຮູ້ສຶກປຶ້ມປີຕິໃຈ ວ່າພະພຸດທະເຈົ້າໄວ້ໃຈພວກເຮົາເນາະ ໃຫ້ເຮົາເຮັດງານນີ້. ພະສຳມາສຳພຸດທະເຈົ້າເພິ່ນຊົງເບົາພະໄທ ເບົາໃຈ ວ່າໄດ້ມອບງານພະສາສະໜາໃຫ້ຖືກຄົນລະ. ມອບໃຫ້ພວກເຮົານີ້ ທີ່ພວກເຮົາເຮັດຈິງຈັງ, ບໍ່ໄດ້ເຮັດເລ່ນໆ, ບໍ່ໄດ້ເຮັດແບບບໍ່ມີຈິດບໍ່ມີໃຈເຮັດ. ເຮົາຕັ້ງໃຈເຮັດກັນ, ພະຍາຍາມອົດທົນພາກພຽນບາກບັ່ນ, ແຕ່ລະອົງ ແຕ່ລະອົງກໍເຮັດສຸດຄວາມສາມາດເນາະ, ໂດຍສະເພາະແລ້ວກະເຈົ້າໜ້າທີ່ຕ່າງໆ, ຄູບາອາຈານອົງອື່ນກໍຖືວ່າເຮັດໄດ້ດີແລ້ວ ພະຍາຍາມຊ່ວຍເຫຼືອເກື້ອກູນກັນແລ້ວ, ແຕ່ເຈົ້າໜ້າທີ່ນີ້ນະ ເຂົາຕ້ອງພະຍາຍາມເຮັດໜ້າທີ່ທີ່ຖືກມອບໝາຍໃຫ້ບໍ່ບົກຜ່ອງ. ແມ່ນຢູ່ດອກວ່າຄະນະສົງມອບໝາຍໃຫ້ເຂົາ, ແຕ່ບາງທີເຂົາກໍຄິດເໝືອນວ່າພະສຳມາສຳພຸດທະເຈົ້າພຸ້ນນາມອບໝາຍງານນີ້ໃຫ້, ຢາກໃຫ້ມັນອອກມາດີທີ່ສຸດເພື່ອຕອບແທນພະພຸດທະເຈົ້າ ທີ່ເພິ່ນໄດ້ປະກາດພະສັດທຳເອົາໄວ້ໃຫ້ພວກເຮົາໄດ້ສະດັບຮັບຟັງ ແລະ ໄດ້ເຂົ້າອົກເຂົ້າໃຈ ເຮັດໜ້າທີ່ແຕ່ລະອົງ. ແຕ່ກະເປັນເລື່ອງທຳມະດາທີ່ວ່າ ບາງອົງກະເຂົ້າອົກເຂົ້າໃຈແດ່, ບາງອົງກະບໍ່ເຂົ້າອົກບໍ່ເຂົ້າໃຈ. ເຫັນເຈົ້າໜ້າທີ່ເຮັດວຽກຢ່າງເຂັ້ມງວດ ແຂງຂັນ ຕາມອາລົມ ຕາມຈິດໃຈຂອງປຸຖຸຊົນ. ປຸຖຸຊົນແປວ່າຜູ້ໜາໄປດ້ວຍກິເລດ. ພວກເຮົາດັນເປັນປຸຖຸຊົນໝົດທຸກຄົນເນາະ, ຜູ້ໜາໄປດ້ວຍກິເລດໝົດທຸກຄົນ. ບາງທີກໍພໍໃຈແດ່ ບໍ່ພໍໃຈແດ່ ໃນການເຮັດໜ້າທີ່ຂອງເຈົ້າໜ້າທີ່ຕ່າງໆ, ເຈົ້າໜ້າທີ່ຫົວໜ້າກຸ່ມ, ເຈົ້າໜ້າທີ່ໄຫວ້ພະສວດມົນ ນຳພາປະພຶດປະຕິບັດ, ເຈົ້າໜ້າທີ່ຮັບຜິດຊອບໜ້າທີ່ຕ່າງໆ. ບາງເທື່ອກໍຕ້ອງໄດ້ໃຊ້ຄຳເວົ້າຕັກເຕືອນບອກກ່າວກັນແລະກັນວ່າ ທ່ານທັງຫຼາຍເອີຍ, ພວກເຮົາມານີ້ ພວກເຮົາມາເອົາຄວາມຈະເລີນໃຫ້ແກ່ມະຫາຊົນ. ອັນໃດທີ່ມັນຈະເປັນເຫດເສື່ອມຂອງກຸສົນ ທີ່ມະຫາຊົນຜູ້ມາແລ້ວຈະໄດ້ພົບພໍ້, ກໍໃຫ້ພວກເຮົາປັບປຸງ, ໃຫ້ພວກເຮົາແກ້ໄຂ, ໃຫ້ພວກເຮົາຊ່ອຍກັນພັດທະນາມັນຂຶ້ນ. ຫຼາຍໆຄົນກໍເຂົ້າໃຈ, ກະບໍ່ມີບັນຫາຫຍັງ. ບາງອົງທີ່ຍັງບໍ່ເຂົ້າໃຈ ເພາະວ່າຊ່ວງນັ້ນໆນີ້ນະ ຈິດໃຈຂອງພວກເຮົາເອງມັນເສຍຫາຍ ເພາະກິເລດບາງຢ່າງມັນກຸ້ມລຸມ, ອາດຈະເກີດຄວາມອິດເມື່ອຍບໍ, ອາດຈະເກີດຄວາມທໍ້ແທ້ທໍ້ຖອຍບາງຢ່າງ, ກໍເລີຍເຂົ້າໃຈເຈົ້າໜ້າທີ່ຜິດກໍມີບາງຄົນເນາະ, ເຊິ່ງມັນເປັນເລື່ອງທຳມະດາ. ແຕ່ຂໍໃຫ້ທຸກຄົນເຂົ້າໃຈວ່າທຸກຄົນພະຍາຍາມເຮັດໜ້າທີ່ຂອງຕົນໃຫ້ດີ ເພື່ອບູຊາພະສຳມາສຳພຸດທະເຈົ້າເນາະ. ຄູບາອາຈານຜູ້ໃຫ້ໂອວາດແກ່ລູກພະລູກເນນກໍຄືກັນ, ເພິ່ນກໍຕ້ອງເວົ້າແລ້ວເວົ້າອີກ, ບາງເທື່ອກໍເລື່ອງເກົ່າໆນີ້ແຫຼະ, ເລື່ອງເດີມໆນີ້ແຫຼະ. ຫຼາຍໆຄົນໄດ້ຍິນໄດ້ຟັງ ກໍດີອົກດີໃຈວ່າ ໂອ້ ດີເນາະ ຄູບາອາຈານນີ້ເນາະ, ເພິ່ນອົດທົນບອກກ່າວເຮົາ, ເພິ່ນບໍ່ເມື່ອຍໃນການທີ່ຈະບອກຈະກ່າວເຮົາ. ເຖິງແມ້ວ່າກິເລດບາງຢ່າງຈະຄອບງຳຈິດໃຈເຮົາ, ເຮັດໃຫ້ເຮົານີ້ນະ ເຮັດຜິດບາງປະການຢູ່ເລື້ອຍໆ, ແຕ່ເພິ່ນກໍບໍ່ເຄີຍທີ່ຈະຫຍໍ້ຢ່ອນໃນການທີ່ເຮັດໜ້າທີ່ບອກກ່າວແນະນຳເພິ່ນ. ແຕ່ບາງຄົນບໍ່ແມ່ນຄັບ, ໝູ່ບອກກ່າວຕັກເຕືອນ ກັບສະແດງອາການແຄ້ນເຄືອງ ກະດ້າງກະເດືອງ ກະຟິດກະຟາດກໍມີ. ກໍເປັນທຳມະດາ. ສະນັ້ນເນາະ ຫາກພວກເຮົານີ້ນະ ຍັງມີໝູ່ຄະນະ, ຍັງມີຄູບາອາຈານແນະນຳບອກກ່າວຕັກເຕືອນທ້ວງຕິງ, ກໍຂໍໃຫ້ບອກຕົວເອງຢູ່ສະເໝີວ່າ ເຈົ້າໂຊກດີແລ້ວ, ເຈົ້າໂຊກດີທີ່ສຸດແລ້ວທີ່ຍັງມີຜູ້ແນະນຳບອກກ່າວທ້ວງຕິງ, ເພາະວ່າເຈົ້າຈະຈະເລີນຂຶ້ນໄປຍິ່ງກວ່າເກົ່າ. ແຕ່ຜູ້ໃຫ້ໂອວາດ, ຜູ້ແນະນຳບອກກ່າວຕັກເຕືອນກໍຕ້ອງທຳໃຈ. ບໍ່ໄດ້ໝາຍຄວາມວ່າເຮົາຢາກໃຫ້ເຂົາດີ, ເຮົາຢາກໃຫ້ສິ່ງຕ່າງໆອອກມາດີ ແລ້ວຄົນຈະເຫັນດີນຳພວກເຮົາ. ແມ່ນບໍ່? ອາຈານສຸພົນເພິ່ນເວົ້າມື້ນັ້ນແມ່ນບໍ່? ໂຕແບ້ໄປຖາມຫຍັງ? ໄປຖາມພະອາທິດ. ໂຕແບ້ໄປຖາມພະອາທິດວ່າ ພະອາທິດເອີຍ, ເຈົ້າເກີດມາເພື່ອຫຍັງ? ພະອາທິດບອກວ່າ ຂ້ອຍເກີດມາເພື່ອເຮັດປະໂຫຍດ. ປະໂຫຍດຫຍັງແດ່ລະ? ເບື້ອງຕົ້ນຂ້ອຍໃຫ້ແສງສະຫວ່າງແກ່ມະຫາຊົນ, ໃຫ້ມະຫາຊົນນີ້ນະເຫັນຮຸ່ງທາງໄປ, ໃຫ້ມະຫາຊົນຜູ້ຢ້ານກົວຕໍ່ຄວາມມືດຕໍ່ໄພທັງຫຼາຍ, ເມື່ອແສງສະຫວ່າງປາກົດແລ້ວ ອາດຫານໃນການດຳເນີນຊີວິດເນາະ ແລະ ມີປະໂຫຍດແກ່ຕົ້ນໄມ້ໃບຫຍ້າ ພືດພັນທັນຍາຫານ ອີ່ຫຍັງຕ່າງໆ ຫຼວງຫຼາຍພາຍມາກ. ມີປະໂຫຍດບໍ່? ພໍ່ແມ່ອອກວ່າ ພະອາທິດມີປະໂຫຍດບໍ່? ມີປະໂຫຍດຫຼາຍ ເພາະເປັນດວງຕາຂອງໂລກ. ພະອາທິດນີ້ນະ ເປັນດວງຕາຂອງໂລກ ເຮັດໃຫ້ຊາວໂລກນີ້ນະເຫັນຮຸ່ງ ເຮັດປະໂຫຍດຫຼວງຫຼາຍພາຍມາກ. ໂຕແບ້ກໍເລີຍບອກວ່າ ແລະ ເຂົານີ້ນະ ຮັກແພງເຈົ້າໝົດສູ່ຄົນບໍ່? ຊື່ນຊົມເຈົ້າບໍ່? ຜູ້ທີ່ໄດ້ຮັບແສງສະຫວ່າງຈາກເຈົ້າແລ້ວຫັ້ນນະ ບໍ່ໄດ້ ວ່າຊັ້ນ. ບໍ່ແມ່ນຈັ່ງຊັ້ນກໍ ບາງຄົນເຂົາກໍດ່າຊ້ຳ ບາງຄົນຈະແມ່ນອອກມາອີ່ຫຍັງກະເດຍກະດໍ້ ແດດນີ້ກໍໄດ້ ບາງເທື່ອກໍດ່າ ບາງເທື່ອກໍວ່າ ບາງເທື່ອກໍຕິຊິນນິນທາ. ແຕ່ວ່າພະອາທິດກໍບໍ່ເຄີຍສົນໃຈເລື່ອງພວກນັ້ນ. ພະອາທິດກໍຍັງເຮັດໜ້າທີ່ຂອງພະອາທິດ ຄືໃຫ້ແສງສະຫວ່າງ ໃຫ້ຄວາມອົບອຸ່ນ ເຮັດໃຫ້ສັດທັງຫຼາຍອາດຫານໃນການດຳເນີນຊີວິດ. ຊັ້ນໃດກໍຊັ້ນນັ້ນກັນ ຜູ້ມັກບອກກ່າວຕັກເຕືອນຊີ້ໂທດແຍງຄົນ ກໍເໝືອນກັບພະອາທິດ ແຕ່ບໍ່ໄດ້ໝາຍຄວາມວ່າຈະເປັນທີ່ຮັກຂອງຄົນທັງໝົດ. ຂ້ານ້ອຍກໍເລີຍເອົາຄາຖາເມື່ອກີ້ນີ້ມາເວົ້າ ໂອວະເທຍານຸສາເສຍະ ອະສັບພາຈະນິວາລະເຍ ສະຕັງຫິໂສປິໂຍໂຫຕິ ອະສະຕັງໂຫຕິອັບປິໂຍ. ບຸກຄົນໃດກໍຕາມ ມັກກ່າວໂອວາດ, ມັກຕາມສັ່ງສອນ, ມັກຫ້າມຄົນອື່ນຈາກທຳຂອງອະສັດບຸລຸດ, ເຂົາຈະເປັນທີ່ຮັກຂອງສັດບຸລຸດທັງຫຼາຍ, ແຕ່ເຂົາຈະບໍ່ເປັນທີ່ຮັກຂອງພວກອະສັດບຸລຸດ. ພະພຸດທະເຈົ້າຕັດໄວ້ແບບນີ້. ຜູ້ໃດນີ້ນະ ມັກໂອວາດ, ມັກອະນຸສາດຄົນອື່ນ, ມັກຫ້າມຈາກຄວາມຊົ່ວ. ໂອວາດແປວ່າຫຍັງ? ໂອວາດ ຍົກຂຶ້ນກ່າວເມື່ອຍັງບໍ່ມີໂທດ ເອີ້ນວ່າໂອວາດ. ຫ້າມປາມໄວ້ກ່ອນ, ບໍ່ເຮັດແນວນີ້ເດີ, ບໍ່ເຮັດແນວນັ້ນເດີ, ມັນຈະມີໂທດເດີ. ອັນນີ້ເອີ້ນວ່າໂອວາດ. ໃຫ້ເຮັດແບບນີ້, ໃຫ້ເຮັດແບບນັ້ນ, ມັນຈັ່ງມີຄຸນ, ເອີ້ນວ່າໂອວາດ. ສ່ວນອະນຸສາດນີ້ລະ ຕາມສັ່ງສອນໃນສິ່ງທີ່ມັນເກີດຂຶ້ນແລ້ວ. ເຫັນບໍ່? ພວກເຈົ້າເຫັນຫຼືຍັງວ່າມັນມີໂທດແບບນີ້? ຫຼືວ່າພວກເຈົ້າເຫັນຫຼືຍັງວ່າມັນມີຄຸນ? ອັນນີ້ເອີ້ນວ່າອະນຸສາດ. ໃຜກໍຕາມມັກໃຫ້ໂອວາດ ມັກອະນຸສາດຄົນອື່ນນີ້ນະ ອະສັບພາ ຈະ ນິວາລະເຍ ຊື່ວ່າເຂົາກຳລັງຫ້າມຈາກທຳຂອງອະສັດບຸລຸດ. ແມ່ນຫຍັງລະທຳຂອງອະສັດບຸລຸດ? ຄວາມຊົ່ວທັງຫຼາຍ. ຄວາມຊົ່ວທາງກາຍ ທາງວາຈາ ທາງໃຈ ເອີ້ນວ່າທຳຂອງອະສັດບຸລຸດ. ບຸກຄົນໃດມັກຫ້າມໝູ່ຈາກຄວາມຊົ່ວ ເຂົາຈະເປັນທີ່ຮັກຂອງຄົນດີ ຂອງສັດບຸລຸດ ຂອງນັກປາດບັນດິດທັງຫຼາຍ. ນັກປາດບັນດິດນີ້ມັກຄົນທີ່ແນະນຳບອກກ່າວ ຫ້າມປາມຈາກຄວາມຊົ່ວ, ແຕ່ຈະບໍ່ເປັນທີ່ຮັກຂອງອະສັດບຸລຸດ ຂອງຄົນພານ. ຄົນພານນີ້ເຂົາບໍ່ມັກ, ຢ່າເວົ້າຫຼາຍ, ເວົ້າແຕ່ເລື່ອງເກົ່າໆ, ເວົ້າແຕ່ເລື່ອງເດີມໆ. ອັນນີ້ຄົນພານ. ເປັນໄປໄດ້ບໍ່ພວກເຮົາ? ຢ່າຫຼັບຫຼາຍແມ້. ເພິ່ນບອກກ່າວຫັ້ນນະ, ມັນຢາກໃຫ້ເພິ່ນ. ເອົາແມ່ອອກເຫຼື້ອມໃສບໍ່ ຄູບາອາຈານ ຂໍຮັກລັບ ເອົາເຫຼື້ອມໃສບໍ່? ເອົາຖາມແມ່ອອກເບິ່ງ. ຄວາມເຫຼື້ອມໃສມັນເກີດຂຶ້ນບໍ່? ຄວາມຜ່ອງໃສແຫ່ງໃຈ ນະ ແມ່ອອກປາກລາຍ. ເຫັນຄູບາອາຈານສັບປະງົກງຶກງັກງຶກງັກນີ້ ເຫຼື້ອມໃສບໍ່? ແມ່ອອກຈຳປາສັກເດ ເຫຼື້ອມໃສບໍ່? ຕອບເລີຍວ່າບໍ່ ແມ່ນບໍ່? ບໍ່ເຫຼື້ອມໃສເລີຍ. ຄູບາອາຈານຜູ້ເພິ່ນເຫັນໂທດແນວນັ້ນ ແລ້ວກໍເຕືອນບອກກ່າວ, ອາຈານແກ່ນເອີຍ ລຸກຂຶ້ນຊາ, ພະຍາຍາມຢືດໂຕຂຶ້ນ, ບໍ່ເປັນທີ່ເຫຼື້ອມໃສຂອງມະຫາຊົນ, ຢ່າພໍໂລເອີຍ ເຊົາທ້ອນ, ແມ່ນບໍ່? ມັນກໍຕ້ອງຕັກເຕືອນບອກກ່າວ, ແຕ່ກໍບໍ່ສົນດອກ, ຂ້ອຍຈະຫຼັບ ໃຜຊິເຮັດຫຍັງ? ບາງເທື່ອກໍເປັນແນວນັ້ນກໍມີບາງຄົນ. ແຕ່ວ່າໜ້າທີ່ຂອງຄົນດີກໍຕ້ອງແນະນຳບອກກ່າວຕັກເຕືອນຢູ່ເນືອງໆ, ແຕ່ຕ້ອງຍອມຮັບເດ້ ມັນຈະບໍ່ເປັນທີ່ຮັກຂອງຄົນພານເດ້. ຄັນບັນດິດເດ້ລະ ຟ້າວຮັບເອົາໂດຍດີ, ຟ້າວຮັບເອົາໂດຍດີ. ອາດຕະມານຶກເຖິງທ່ານພະສາລີບຸດ. ຮູ້ຈັກພະສາລີບຸດບໍ່ນີ້ ມຸ້ຍ? ເຈົ້າຮູ້ຈັກບໍ່ພະສາລີບຸດ? ເພິ່ນເປັນເລີດດ້ານໃດ? ດ້ານມີປັນຍາຫຼາຍ. ເຈົ້າຮູ້ບໍ່ວ່າຄົນມີປັນຍາຫຼາຍເພິ່ນເປັນແບບໃດ? ມັນຊິຕົງກັບເຈົ້າບໍ່ເດີ? ເຈົ້າຟັງເດີ. ມີໄອ້ຈົວນ້ອຍຈົວໜຶ່ງເຫັນເພິ່ນນຸ່ງຜ້າແລ້ວມັນຍ້ອຍ. ໄອ້ຈົວນ້ອຍກໍທ້ວງເລີຍ, ທ່ານຜູ້ຈະເລີນ, ທ່ານນຸ່ງຜ້າຍ້ອຍບໍ່ເປັນປະລິມົນທົນຂ້ານ້ອຍ. ເພາະພະສາລີບຸດນະ ເພິ່ນບໍ່ໄດ້ໃສ່ໃຈຈຸດນີ້, ເພິ່ນໃສ່ໃຈໃນຈຸດອື່ນຢູ່. ຜ້າມັນກໍເລີຍຍ້ອຍລົງ, ມັນບໍ່ເປັນປະລິມົນທົນ. ທ່ານພະສາລີບຸດຟ້າວກັບມາເບິ່ງຕົນເອງ, ບໍ່ໄດ້ຄິດຈັກໜ້ອຍເລີຍວ່າ ຂ້ອຍເປັນອັກຄະສາວົກໃດ໋, ຂ້ອຍເປັນອ້າຍໃຫຍ່ໝູ່ໃດ໋ໃນພະສາສະໜານີ້. ເຈົ້າເປັນແຄ່ສາມະເນນນ້ອຍຜູ້ບວດມາມື້ວານນີ້ເດ້. ບໍ່ໄດ້ຄິດຈັກໜ້ອຍເລີຍຍາດໂຍມ. ຟ້າວຈັດຜ້າໃຫ້ຮຽບຮ້ອຍ, ນັ່ງກະໂຍງປະຄອງອັນສະລີໄປຫາຈົວນ້ອຍ, ທ່ານອາຈານ, ເອີ້ນຈົວນ້ອຍນັ້ນວ່າອາຈານ, ຂ້ານ້ອຍນີ້ນາ ຫົ່ມຜ້າເປັນປະລິມົນທົນຫຼືຍັງຂ້ານ້ອຍ? ເບິ່ງດູນະ ພວກອາຈານເອີຍ. ບໍ່ໄດ້ມີມານະຖືໂຕຈັກໜ້ອຍ. ອັນນີ້ຄົນມີປັນຍາເດີມຸ້ຍເດີ. ຄັນຄົນບໍ່ມີປັນຍານີ້ລະ ຍາມໃດກໍເວົ້າ ຍາມໃດກໍເວົ້າ ຈັກເວົ້າອີ່ຫຍັງກະເດກະເດາະ. ອັນນີ້ພານ ຄົນບໍ່ມີປັນຍາ ຄົນບໍ່ມີປັນຍາ. ຄັນມັນດີຢູ່ແລ້ວເພິ່ນບໍ່ເວົ້າ ແມ່ນບໍ່ຄຳອັນນີ້? ຄຳສະຫວັດ. ຄັນມັນດີຢູ່ແລ້ວນີ້ ເພິ່ນຍ້ອງຍໍ ໂອ້ ດີແລ້ວ ດີແລ້ວ ຮັກສາມັນໄວ້ເດີ ເຮັດໃຫ້ຍິ່ງໆຂຶ້ນໄປເດີ. ເພິ່ນຈະເວົ້າແບບນີ້ແມ່ນບໍ່? ຄັນມັນຍັງບໍ່ດີກໍຈຳເປັນຕ້ອງເວົ້າແລ້ວເວົ້າອີກ ເວົ້າແລ້ວເວົ້າອີກ. ທ່ານພະສາລີບຸດນີ້ແຫຼະ ມີພາມຢູ່ຜູ້ໜຶ່ງ. ພາມຄົນນີ້ນີ້ນະ ລາວເຄີຍຖວາຍເຂົ້າແກ່ພະສາລີບຸດນີ້ຈອກໜຶ່ງ, ເຂົ້າທີ່ເພິ່ນຊິກິນນັ້ນແຫຼະ ເພິ່ນກໍແບ່ງອອກມາຖວາຍ. ຜ່ານໄປດົນແລ້ວ ພ ພາມຜູ້ນີ້ກໍຢາກບວດເອົາແທ້ເອົາວ່າ ໄດ້ຍິນໄດ້ຟັງທຳ ໄດ້ເຫັນຄູບາອາຈານ ໂອ້ຍ ງົດງາມແທ້ ນຸ່ງຫົ່ມຜ້າກາສາບະພັດເຂົ້າໄປ ຄືງາມແທ້. ແມ່ພິມເຫັນພະສົງເຂົາເຈົ້ານຸ່ງຫົ່ມຜ້າກາສາບະພັດນີ້ງາມບໍ່? ງາມເນາະ. ອັນນັ່ງແລ້ວຄໍຫັກຢູ່ພ້ອມນີ້ງາມບໍ່? ຫົ່ມເຂົ້າໄປແລ້ວ ບ້າ ທຳຮ້າຍຜ້າກາສາບະພັດບໍ່ນີ້? ເຮັດຜ້າກາສາບະພັດໃຫ້ເສົ້າໝອງບໍ່? ແມ່ນບໍ່? ມັນຈະເປັນແບບນັ້ນເນາະ. ແຕ່ນຸ່ງຫົ່ມຜ້າກາສາບະພັດເຂົ້າໄປ ສະຫງົບສະຫງ່ຽມສຳລວມ ມີອາຈາລະ ມີມາລະຍາດດີ ງາມເນາະ ແມ່ນບໍ່? ງາມ ງາມ ກໍເລີຍຢາກບວດ ຕາພາມເຖົ້ານີ້ຢາກບວດ. ພໍຢາກບວດເຮັດຈັ່ງໃດລະ? ເຂົ້າໄປຢູ່ ຂໍບວດຢູ່ວັດ ພະເພິ່ນກໍບໍ່ໃຫ້ບວດ. ເຖົ້າແລ້ວບໍ່ຢາກໃຫ້ບວດ. ຍາພໍ່ພົນຮອດ 60 ຫຼືຍັງນີ້? 52 62 62 ແລ້ວ. ເຖົ້າຫຼືຍັງ? ຍັງ ຍັງຊິເຖົ້າອີກເນາະ ຍາພໍ່ພົນເນາະ. ເຖົ້າແຮງນະ ອາຍຸ 70 80 ໄປຊີ້ນະ. ພະສົງເຂົາກໍບໍ່ໃຫ້ບວດ. ເປັນຫຍັງຈຶ່ງບໍ່ໃຫ້ບວດ? ພະພຸດທະເຈົ້າເວົ້າໄວ້ຈັ່ງຊີ້ວ່າ ຜູ້ບວດຕອນເຖົ້າເປັນທຳມະກະທຶກ ບໍ່ແມ່ນເລື່ອງຫາໄດ້ງ່າຍ ເປັນໄປໄດ້ຍາກ. ບວດຕອນເຖົ້າເປັນວິໄນທອນ ຊົງວິໄນ ຫາໄດ້ຍາກ. ບວດຕອນເຖົ້າເຊື່ອຖ້ອຍຟັງຄຳ ຮັບໂອວາດໂດຍເຄົາລົບ ຫາໄດ້ຍາກອີກ. ບໍ່ຄ່ອຍມີ. ເພິ່ນກໍເລີຍບໍ່ຢາກໃຫ້ບວດ. ເວົ້າຍາກຜູ້ເຖົ້ານີ້ນະ ແມ່ນບໍ່ ຍາພໍ່ພົນ? ບາງອົງເນາະ ບາງຄົນເນາະ ຂ້ອຍເນາະ ອາດຈະບໍ່ແມ່ນຍາພໍ່ພົນເດີ. ແຕ່ບວດຕອນເຖົ້ານີ້ເວົ້າຍາກສອນຍາກ. ໄປຂໍເພິ່ນກໍບໍ່ໃຫ້ບວດ ກໍຈຳເປັນຢູ່ວັດ. ພະຍາຍາມເຮັດຂໍ້ວັດອຸປະຖາກຄູບາອາຈານ ຢາກໃຫ້ຄູບາອາຈານເຫັນໃຈ ແຕ່ເພິ່ນກໍຍັງບໍ່ໃຫ້ບວດຢູ່. ກໍມີແຕ່ໄດ້ອາຫານມາກໍແບ່ງໃຫ້ ເອົາ ຂໍເອົາໄປ ເອົາໄປກິນບໍລິໂພກ. ລາວກໍເຮັດວຽກໃສ່ວັດ ແຕ່ບໍ່ໄດ້ບວດ. ທີນີ້ພະສຳມາສຳພຸດທະເຈົ້າແຜ່ຂາຍພະຍານໄປ ເຫັນອຸປະນິໄສການບັນລຸອະລະຫັນຂອງຕາພາມເຖົ້ານີ້ ກໍເລີຍຍ່າງໄປ ເຫັນລາວກຳລັງເຮັດວຽກຢູ່ ກໍເລີຍເອີ້ນຖາມ ພາມເອີຍ ເຮັດຫຍັງ? ໂອ້ຍ ຂ້ານ້ອຍກຳລັງອຸປະຖາກພະສົງ. ຈະອຸປະຖາກພະສົງ ເຂົາກໍໄດ້ໃຫ້ອີ່ຫຍັງເຈົ້າຢູ່ບໍ່ພາມ? ໃຫ້ຢູ່ຂ້ານ້ອຍ ເພິ່ນກໍໃຫ້ເຂົ້ານ້ຳຊ້ຳປາແບ່ງປັນຂ້ານ້ອຍຢູ່ ແຕ່ຂ້ານ້ອຍບໍ່ໄດ້ຢາກໄດ້ເຂົ້າໄດ້ນ້ຳອັນນັ້ນຂ້ານ້ອຍ ຂ້ານ້ອຍຢາກບວດ ຂ້ານ້ອຍຢາກບວດ. ພະຜູ້ມີພະພາກເຈົ້າກໍເລີຍອາໄສເຫດນັ້ນແຫຼະ ຮັບສັ່ງໃຫ້ປະຊຸມສົງ. ພໍພະສົງມາປະຊຸມແລ້ວກໍເລີຍໃຫ້ໂອວາດ ແລ້ວກໍຖາມພະສົງວ່າ ພິກຂຸທັງຫຼາຍ ມີຜູ້ໃດພໍນຶກໄດ້ບໍ່ວ່າພາມຜູ້ນັ້ນມີອຸປະກາລະຄຸນແກ່ພວກເຈົ້າແດ່? ຜູ້ໃດກໍງຽບກິບ ທັງໆທີ່ລາວກໍຊ່ອຍວຽກວັດວຽກວາດີຂະໜາດນັ້ນເດ້. ສົມມຸດເຂົາຖາມນີ້ນະ ແຊງເງິນນີ້ເຮັດອີ່ຫຍັງ ມີອຸປະກາລະຄຸນແກ່ພວກເຈົ້າບໍ່? ງຽບກິບ ແຕ່ລະອົງ ບໍ່ແມ່ນງຽບກິບຍ້ອນຫຍັງດອກ ຫຼັບ ເວລາເພິ່ນຖາມຫັ້ນນະ. ແຕ່ອັນນັ້ນເພິ່ນບໍ່ຫຼັບເດ້ ເພິ່ນຢູ່ຕໍ່ໜ້າພະພຸດທະເຈົ້າເນາະ. ບໍ່ມີຜູ້ໃດນຶກໄດ້ວ່າຊັ້ນ. ທ່ານພະສາລີບຸດກໍຍົກມືວ່າ ຂ້າແຕ່ພະອົງຜູ້ຈະເລີນ ຂ້າພະບາດນີ້ລະລຶກອຸປະກາລະຄຸນຂອງພາມຜູ້ນີ້ໄດ້ຂ້ານ້ອຍ. ສາລີບຸດເອີຍ ລາວມີອຸປະກາລະຄຸນຫຍັງແກ່ເຈົ້າລະ? ຂ້າແຕ່ພະອົງຜູ້ຈະເລີນ ພາມຜູ້ນີ້ເຄີຍຖວາຍເຂົ້າໜຶ່ງທັບພີແກ່ຂ້າພະບາດຕອນອອກໄປບິນທະບາດຢູ່ເມືອງລາຊະຄຶ. ເອົ້າ ເມື່ອເປັນເຊັ່ນນັ້ນ ເຈົ້າອະນຸເຄາະລາວແດ່ບໍ່ດີບໍ ສາລີບຸດເອີຍ? ໂດຍ ຂ້ານ້ອຍດີ ຂ້ານ້ອຍ. ຂ້ານ້ອຍຈະອະນຸເຄາະລາວໂດຍວິທີໃດນໍ ຂ້ານ້ອຍເນາະ? ສາລີບຸດ ເຈົ້າອະນຸເຄາະລາວດ້ວຍການໃຫ້ບວດບໍ່ດີບໍ? ພະສາລີບຸດກໍບອກວ່າ ໂດຍ ຂ້ານ້ອຍຈະບວດໃຫ້. ຂ້ານ້ອຍຈະບວດວິທີໃດຂ້ານ້ອຍ? ກໍເລີຍມອບການບວດແບບຍັດຕິຈະຕຸດຖະກຳມະວາຈາໃຫ້. ກໍບວດໃຫ້ພາມຜູ້ນີ້ເປັນພະພິກຂຸໜຸ່ມ ເປັນພະພິກຂຸໃໝ່. ເຖົ້າປານໃດກໍເອີ້ນວ່າພະໜຸ່ມພະໃໝ່ຢູ່ເດ້. ບວດມາໃໝ່ນີ້ເນາະ. ທຳມະດາວ່າຄົນທີ່ບວດໃໝ່ ເວລາພິຈາລະນາອາຫານກໍຕ້ອງພິຈາລະນາຕາມຫຼັງຜູ້ບວດກ່ອນ, ເວລາໄດ້ທີ່ຢູ່ອາໄສກໍຕ້ອງເອົາຕາມຫຼັງ ແລະ ຕ້ອງສັກກາລະເຄົາລົບນັບຖືບູຊາ ແມ້ແຕ່ພະໜຸ່ມທີ່ມີອາຍຸນ້ອຍທີ່ບວດກ່ອນຕົນ. ປາກົດວ່າຕົວເອງໄດ້ອາຫານໜ້ອຍ, ເພິ່ນພິຈາລະນາໄປ ພິຈາລະນາໄປ ມາຮອດຕົວເອງມັນກໍໝົດແລ້ວອາຫານດີໆ, ກໍເຫຼືອແຕ່ພໍ ຄັນພາສາບ້ານເຮົາກໍຄືພໍແຕ່ຢາໃຊ້, ມັນບໍ່ໄດ້ອີ່ມຫັ້ນນະ. ເມື່ອມັນບໍ່ໄດ້ອີ່ມ ອາຫານບໍ່ພຽງພໍ, ຈິດໃຈມັນກະກະວົນກະວາຍ. ເມື່ອຈິດໃຈກະວົນກະວາຍ ມັນກະບໍ່ສາມາດທີ່ຈະປະພຶດສິນປະຕິບັດທຳໄດ້ສະດວກ, ອິນຊີມັນບໍ່ສົມບູນ ບໍ່ແກ່ຮອບ. ພະສາລີບຸດເຖລະເຫັນອາການຂອງລູກສິດໃໝ່ຂອງຕົວເອງນີ້ວ່າ ລາວຢາກປະພຶດປະຕິບັດ ແຕ່ວ່າມັນບໍ່ສາມາດເຮັດໄດ້ເນາະ, ກໍເລີຍຊວນໄປບ່ອນອື່ນ, ຊວນເອົາຫຼວງພໍ່ເຖົ້ານີ້ໄປບ່ອນອື່ນກ່ອນ. ພໍໄປບ່ອນອື່ນໄດ້ອາຫານດີ ໄດ້ອາຫານສົມບູນ, ຮ່າງກາຍມັນກໍກະປີ້ກະເປົາ. ເມື່ອຮ່າງກາຍກະປີ້ກະເປົາ ຈິດໃຈມັນກໍສະຫງົບລົງ. ເມື່ອຈິດໃຈສະຫງົບ ໃຫ້ໂອວາດແບບໃດລາວກໍເຮັດຕາມ, ໃຫ້ໂອວາດແບບໃດລາວກໍເຮັດຕາມ, ບໍ່ຖຽງຈັກຄວາມເລີຍ, ບໍ່ມີການໂຕ້ການຖຽງຈັກໜ້ອຍເລີຍ. ເຮັດຕາມພະສາລີບຸດຢູ່ບໍ່ດົນ ບັນລຸເປັນພະອະລະຫັນ. ເມື່ອບັນລຸເປັນພະອະລະຫັນແລ້ວ ພະສາລີບຸດກໍພາກັບໄປ. ພໍກັບໄປ ພະພຸດທະເຈົ້າກໍເຫັນ, ສາລີບຸດເອີຍ ເປັນຈັ່ງໃດລູກສິດເຈົ້າເນີ້ຍ ວ່ານອນສອນງ່າຍບໍ່? ພະສາລີບຸດກໍບອກວ່າ ໂດຍ ຂ້ານ້ອຍ, ລູກສິດຂ້ານ້ອຍນີ້ວ່ານອນສອນງ່າຍເກີນປຽບ. ຄຳວ່າເກີນປຽບກໍຄື ບໍ່ມີຜູ້ໃດທໍ່ເລີຍ ອັນເລື່ອງວ່ານອນສອນງ່າຍນີ້. ຂ້ານ້ອຍບໍ່ເຄີຍເວົ້າກັບລາວສອງເທື່ອແຕ່ລະເລື່ອງນີ້ນະ, ເວົ້າເທື່ອດຽວ ລາວເຮັດ ປັບປຸງແກ້ໄຂ ປະພຶດປະຕິບັດຕາມດີເບິດ ວ່າຊັ້ນ. ອາທິດ ພວກເຮົາເດ ເພິ່ນເວົ້າຈັກເທື່ອເລື່ອງເດີມໆນີ້? ບາງເທື່ອ 10 ເທື່ອ ບາງເທື່ອ 50 ເທື່ອ ໄອ້ເລື່ອງເກົ່ານີ້ແມ່ນບໍ່? ພວກເຮົາກໍຍັງຄືເກົ່າຢູ່ເດ້. ແມ່ນບໍ່ຕຸ້ຍ? ໂພດແລ້ວເດ້ຕຸ້ຍເດ້ ຄັນແນວນັ້ນນີ້ນະ. ພະສຳມາສຳພຸດທະເຈົ້າກໍເລີຍຖາມຕໍ່ໄປວ່າ ສາລີບຸດເອີຍ, ຄັນວ່າເຈົ້າໄດ້ລູກສິດແບບນີ້ນະ ເຈົ້າມີໄດ້ຈັກອົງ? ເຈົ້າຊິມີໄດ້ຈັກຄົນລູກສິດນີ້ນະ? ວ່າຊັ້ນ. ມີເທົ່າໃດກໍໄດ້ຂ້ານ້ອຍ ຄັນລູກສິດແບບນີ້ນີ້ນະ ວ່າຊັ້ນ. ເພາະບໍ່ລຳບາກ, ບໍ່ລຳບາກໃນການໃຫ້ໂອວາດ, ບໍ່ຕ້ອງໄປຈ້ຳຈີ້ຈ້ຳໄຊເຂົາ, ເວົ້າເທື່ອດຽວເຂົາເຮັດແລ້ວ ເປັນແລ້ວ ປັບປຸງແກ້ໄຂແລ້ວ ມັນງ່າຍ. ມີເທົ່າໃດກໍໄດ້ລູກສິດແບບນີ້ນະ ເພິ່ນວ່າ. ເຮົາກໍເຮັດໂຕໄປນັ້ນໄດ້ເປັນຫຍັງ? ເຮົາເຮັດໄປນັ້ນໄດ້ເປັນຫຍັງ? ເວົ້າເທື່ອດຽວແລ້ວແລ້ວນີ້ ຄູເວດ ຢ່າຫຼັບເດີ ພະຍາຍາມເດີ ເພິ່ນຈັ່ງຊີ້ນະ. ເວົ້າເທື່ອດຽວແລ້ວແລ້ວເລີຍນີ້ເນາະ. ບ້າ ມັນຄືຊິດີຂະໜາດນີ້ ຄັກກວ່າພາມຜູ້ນີ້ເດ້ນີ້. ລາວຊື່ວ່າລາທະເນາະ ຊື່ວ່າລາທະ. ພະຜູ້ມີພະພາກເຈົ້າກໍປາລົບເລື່ອງນັ້ນກັບພິກຂຸທັງຫຼາຍ. ພິກຂຸທັງຫຼາຍເອີຍ ເຫັນບໍ່ຫັ້ນນະ ພະສາລີບຸດຫັ້ນນະ ກັບລາທະພາມນີ້ນະ. ລາທະພາມນີ້ກໍເປັນຜູ້ວ່ານອນສອນງ່າຍ, ບໍ່ຕ້ອງໃຫ້ຄູບາອາຈານເວົ້າອີ່ຫຍັງຫຼາຍເທື່ອ. ສ່ວນພະສາລີບຸດນີ້ນະ ກໍເປັນຜູ້ທີ່ອົດທົນໃນການວ່າກ່າວ, ໃນການຕັກເຕືອນ, ໃນການແນະນຳ. ເປັນຜູ້ຂະຫຍັນໃນການວ່າກ່າວ, ໃນການຕັກເຕືອນ, ໃນການແນະນຳລູກສິດ ວ່າຊັ້ນ. ທຳມະດາເດີ, ບຸກຄົນໃດກໍຕາມ ໄດ້ຄູບາອາຈານ, ໄດ້ເພື່ອນກັນລະຍານະມິດ ແນະນຳບອກກ່າວນີ້ນະ, ຄວນທີ່ຈະຮັບເອົາດ້ວຍສຽງເກົ້າ ແລະ ເຂົ້າໄປຫາຄົນທີ່ເຂົາບອກກ່າວນັ້ນແຫຼະ. ເພາະເຂົ້າໄປຫາເຂົາແລ້ວຈະມີແຕ່ຄວາມຈະເລີນ. ເລີຍໄດ້ຕັດຄາຖາໜຶ່ງເອົາໄວ້ ນິທິນັງວະປະວັດຕາລັງ ຍັງປັດເສວັດຊະທັດສະນັງ ນິກໄຄຫະວາທິງເມທາວິງ ຕາທິສັງປັນດິຕັງພະເຊ ຕາທິສັງພະຊະມານັດສະ ເສໂຍໂຫຕິນະປາປິໂຍ. ບຸກຄົນມັກວ່າກ່າວຕັກເຕືອນ, ມັກກ່າວຂົ່ມ, ບຸກຄົນໃດກໍຕາມ ມັກວ່າກ່າວຕັກເຕືອນແນະນຳ, ມັກກ່າວຂົ່ມເຊີງຕົນຢູ່. ບຸກຄົນຄວນເຫັນບຸກຄົນເຊັ່ນນັ້ນ ໃຫ້ເປັນເໝືອນຜູ້ຊີ້ຂຸມຊັບໃຫ້. ຄວນເຂົ້າໄປຄົບໄປເສບບຸກຄົນຜູ້ເຊັ່ນນັ້ນ, ເພາະເມື່ອເຂົາຄົບເສບຄົນເຊັ່ນນັ້ນຢູ່ ຈະມີແຕ່ຄວາມຈະເລີນໂດຍສ່ວນດຽວ, ບໍ່ມີຄວາມເສື່ອມເລີຍ, ເພິ່ນວ່າ. ພະພຸດທະເຈົ້າບອກວ່າ ຜູ້ໃດກໍຕາມເດີ ມັກວ່າກ່າວ, ມັກຕັກເຕືອນ, ມັກແນະນຳ, ມັກຂົ່ມກິເລດເຮົານີ້ນະ, ໃຫ້ເຈົ້າໄປຄົບໄປເສບບຸກຄົນນັ້ນ. ເຮັດເໝືອນກັບເຂົານີ້ກຳລັງຊີ້ຂຸມຊັບກອງໃຫຍ່ໃຫ້ກັບເຈົ້າວ່າ ເອົາທຳແມ, ຊັບມະຫາສານຂະໜາດນີ້ເອົາໄວ້, ເອົາໄປລ້ຽງຊີບຊະແມ, ເຈົ້າຄົນໂງ່. ຄຽດບໍ່? ຄຽດບໍ່ບິ? ຢ່າໂງ່ຫຼາຍແມ, ເອົາທຳແມຊັບນີ້ນະ. ຄຽດຢູ່ບໍ່ນີ້? ຄັນຄຽດກໍຄືຜູ້ທີ່ບໍ່ສະຫຼາດແມ່ນບໍ່? ເຂົາຊີ້ຂຸມຊັບໃຫ້ນີ້ນະ. ພະພຸດທະເຈົ້າເລີຍບອກວ່າໃຫ້ເຫັນເຂົາເປັນເໝືອນຄົນຊີ້ຂຸມຊັບ ແລະ ໃຫ້ໄປຄົບຄົນແບບນີ້ໃດ໋. ເພາະເຈົ້າຄົບຄົນແບບນີ້ຈະມີແຕ່ຄວາມຈະເລີນໂດຍສ່ວນດຽວ, ບໍ່ມີຄວາມເສື່ອມ. ແຕ່ສ່ວນຫຼາຍແລ້ວກິເລດຂອງພວກເຮົາບໍ່ມັກ, ກິເລດຂອງພວກເຮົາບໍ່ມັກຄົນບອກກ່າວແນະນຳສັ່ງສອນ. ກິເລດຂອງພວກເຮົາມັກຄົນເອົາໃຈ ແມ່ນບໍ່ທອງດຳ? ໄປຢູ່ໃກ້ຜູ້ໃດເຂົາເອົາອົກເອົາໃຈ, ໂອ້ຍ ເຮົາມັກຄົນແບບນັ້ນ. ແຕ່ຄົນມັກຕາມໃຈເຮົານີ້ຈະພາເຮົານີ້ໄປທາງເສື່ອມ. ເຮົາມາສັງເກດເບິ່ງເດີຍາດໂຍມເດີ, ລູກຄົນໃດທີ່ພໍ່ແມ່ຕາມໃຈ, ລູກຄົນນັ້ນຈະເປັນລູກທີ່ບໍ່ມີປະສິດທິພາບ, ເອົາແຕ່ໃຈຕົວເອງ, ແມ່ນບໍ່? ແລະ ຈະບໍ່ມີທາງຈະເລີນໄດ້. ສະນັ້ນ ລູກທີ່ພໍ່ແມ່ບອກກ່າວຕັກເຕືອນແນະນຳແລ້ວ ແລະ ກ່າວຂົ່ມຢູ່ເນືອງໆ, ຢູ່ໃກ້ພໍ່ແມ່ແບບນີ້, ລູກຄົນນັ້ນຈະຈະເລີນ. ຊັ້ນໃດກໍຊັ້ນນັ້ນ, ເພິ່ນວ່າພວກເຮົານີ້ນະ ຫາກເຂົ້າໄປຫາຄູບາອາຈານ ແລະ ເພິ່ນຕາມອົກຕາມໃຈ, ຢາກເຮັດຫຍັງ ຢາກເວົ້າຫຍັງ ໄປໃສ ເພິ່ນບໍ່ເຄີຍຫວງ ບໍ່ເຄີຍຫ້າມ ບໍ່ເຄີຍກີດ ບໍ່ເຄີຍກັນເລີຍ, ພວກເຈົ້າຈະເລີນບໍ່ໄດ້. ແຕ່ເຂົ້າໄປຫາຄູບາອາຈານອົງໃດ ເພິ່ນບອກກ່າວເລື້ອຍໆ, ແບບນີ້ບໍ່ຄວນເດີ, ແບບນັ້ນບໍ່ຄວນເຮັດ, ແບບນີ້ສົມຄວນຕ້ອງເຮັດ, ຕ້ອງປະພຶດປະຕິບັດຕາມແບບນີ້. ຈະເລີນແທ້ຄົນແບບນີ້, ເພາະຈະເຫັນຂໍ້ບົກຜ່ອງຂອງຕົນຢູ່ເລື້ອຍໆ ແລະ ໄດ້ປັບປຸງແກ້ໄຂຢູ່ເລື້ອຍໆເນາະ. ອັນນີ້ເປັນພຸດທະພົດທີ່ພະພຸດທະເຈົ້າຕັດໄວ້ນະ. ສະນັ້ນ ຄູບາອາຈານ, ເພື່ອນກັນລະຍານະມິດ, ເພື່ອນສະຫະທຳມິກ ກໍຕ້ອງບອກກ່າວຕັກເຕືອນກັນເລື້ອຍໆນັ້ນແຫຼະ. ແຕ່ຖ້າຫາກໄປບອກແລ້ວ ໂອ້ຍ ເຂົາກະສະແດງອາການຄຽດເຄືອງກະດ້າງກະເດືອງນີ້ ເປັນຕາບອກບໍ່ ພວກຍາຄູວ່າ? ອາຈານສີເອ ເປັນຕາບອກບໍ່ແບບນີ້? ຢ່າເຮັດແບບນັ້ນເດີ ເດີ ຮັບໂອວາດໂດຍເຄົາລົບ. ຄັນຢາກໃຫ້ໝູ່ບອກກ່າວ, ຂ້ານ້ອຍເວົ້າຢູ່ສະເໝີວ່າ ຄົນທີ່ໂຊກຮ້າຍທີ່ສຸດໃນໂລກນີ້ ບໍ່ແມ່ນຄົນເຮັດທຸລະກິດແລ້ວລົ້ມຈົມ, ບໍ່ແມ່ນຄົນທີ່ປະສົບອຸບັດຕິເຫດເສຍແຂນເສຍຂາ, ບໍ່ແມ່ນຄົນແບບນັ້ນ. ຄົນທີ່ໂຊກຮ້າຍທີ່ສຸດໃນໂລກກໍຄື ຄົນທີ່ບໍ່ມີຜູ້ໃດຍິນດີໃນການບອກກ່າວຕັກເຕືອນ. ໂຊກຮ້າຍທີ່ສຸດໃນໂລກແລ້ວ. ແມ້ແຕ່ພະພຸດທະເຈົ້າກໍຍັງບໍ່ເຕືອນນະ ບາງຄົນນີ້. ໂຊກຮ້າຍບໍ່ລະ? ໂຊກຮ້າຍຫຼາຍ. ເຮົາກໍຢ່າໄດ້ປະພຶດໂຕເຊັ່ນນັ້ນ. ໃຫ້ເປັນຜູ້ວ່ານອນສອນງ່າຍ, ໃຫ້ຜູ້ໃດກໍຢາກບອກກ່າວ, ຢາກຕັກເຕືອນ, ຢາກແນະນຳເຮົາເນາະ. ບາງທີເຮົາຕ້ອງອາໄສຄົນອື່ນເປັນແວ່ນແຍງເດ້. ເໝືອນຈະຖືກໝົດທຸກຢ່າງທີ່ເຮົາເຮັດນີ້ນະ. ເໝືອນຈະຖືກໝົດທຸກຢ່າງຄຳເວົ້າເຮົານີ້ນະ, ເໝືອນຈະຖືກໝົດທຸກຢ່າງຄວາມຄິດເຮົານີ້, ແຕ່ມັນບໍ່ແນ່, ມັນບໍ່ແນ່ເນາະ. ໝູ່ກໍເລີຍຕ້ອງບອກກ່າວຕັກເຕືອນ. ກິດຈະກຳຂອງພວກເຮົານີ້ຄືກັນ, ຄົນຢູ່ນຳກັນຫຼາຍ, ສະເພາະຄູບາອາຈານກໍ 70-80 ແມ່ນບໍ່? ຍາດໂຍມອີກ 20-30 ກໍເລີຍຕ້ອງມີການບອກກ່າວກັນ. ແນ່ນອນແຫຼະ ການບອກກ່າວກັນ, ຄຳເວົ້າເກົ່ານັ້ນແຫຼະ, ແຕ່ເວລາໃໝ່, ສະຖານະການໃໝ່, ຈິດໃຈຕອນນັ້ນຫັ້ນນະ ມັນເປັນແບບໃໝ່, ກໍອາດຈະຂັດເຄືອງແດ່, ອາດຈະເປັນທີ່ບໍ່ພໍໃຈແດ່, ແຕ່ຄວາມຈິງແລ້ວມັນຄືຄຳເກົ່າໆນັ້ນແຫຼະ ທີ່ເພິ່ນນຳມາເວົ້າມາບອກມາກ່າວກັນເນາະ. ກໍຕ້ອງຮູ້ຈັກພິຈາລະນາ ບໍ່ຖືໂທດໂກດເຄືອງກັນ ເພາະຕ່າງຄົນກໍຕ່າງຫວັງຄວາມຈະເລີນໃຫ້ແກ່ກັນແລະກັນນະ. ຄັນໃສ່ໃຈໄດ້ບໍ່ດີກໍ ໂອ້ຍ ຫວັງຄວາມເສື່ອມໃຫ້ເຮົາແລ້ວແບບນີ້ ຫວັງຄວາມເສື່ອມໃຫ້ເຮົາແລ້ວແຫຼະ. ແຕ່ບໍ່ແມ່ນນະ ກະໂຕເກົ່ານັ້ນແຫຼະ ເວົ້າມື້ກ່ອນໆ ແນະນຳມື້ກ່ອນໆ ກະອັນດຽວກັນນີ້ແຫຼະ ແຕ່ມື້ນີ້ໃຈເຮົາມັນບໍ່ດີ ແມ່ນບໍ່ຄຳພຸດ? ຄວນໂທດກິເລດເຮົາ ຫຼືຄວນໂທດເພິ່ນ? ຄວນໂທດກິເລດເຮົາ ຄວນໂທດກິເລດຂອງເຮົາເອງນີ້ແຫຼະເນາະ. ຄູບາອາຈານກໍຈະມີໜ້າທີ່ແນວນີ້ ເພື່ອນກັນລະຍານະມິດທີ່ຮັກແພງກັນກໍຈະພາກັນເຮັດແບບນີ້ແຫຼະ ເພື່ອຍັງກັນແລະກັນໃຫ້ພົ້ນຈາກໂທດ. ເພິ່ນກໍເລີຍເວົ້າໄວ້ ອັນຍະມັນຍະວະຈະເນນະ ອັນຍະມັນຍະວຸດຖາປະເນນາຕິ. ພິກຂຸທັງຫຼາຍນີ້ນະ ຫຼືເພື່ອນສະຫະທຳມິກທັງຫຼາຍນີ້ ຄວນຍັງກັນແລະກັນໃຫ້ພົ້ນຈາກໂທດ ດ້ວຍການວ່າກ່າວຕັກເຕືອນເຊິ່ງກັນແລະກັນ. ພວກເຮົາກໍເຮັດແບບນີ້ມາໂດຍຕະຫຼອດ. ຄັນເຮົາບໍ່ວ່າກ່າວຕັກເຕືອນກັນເລີຍນີ້ ບໍ່ຮອດມື້ນີ້ເດ້. ກິດຈະກຳນີ້ອາດຈະບໍ່ສຳເລັດກໍໄດ້ ກໍຍ້ອນມີການວ່າກ່າວຕັກເຕືອນກັນຢູ່ເລື້ອຍໆ. ເອົາແຫຼະ ຕອນທີ່ຍັງຄິດບໍ່ທັນໄດ້ ເມື່ອມີການວ່າກ່າວຕັກເຕືອນ ກໍອາດຈະໂກດເຄືອງແດ່. ຄິດໄດ້ຕອນໃດກໍ ໂອ້ ດີແທ້ ດີເນາະ ໝູ່ຄູ່ຍັງບອກກ່າວຕັກເຕືອນເຮົາ ມັນເປັນພຶດຕິກຳທີ່ບໍ່ເໝາະສົມແທ້ໃດນີ້ນະ. ດີເນາະ ເຂົາບອກກ່າວຕັກເຕືອນເຮົາ ຈະຮູ້ໃນພາຍຫຼັງເນາະ ຈະຮູ້ໃນພາຍຫຼັງ. ກິດຈະກຳໃນຄັ້ງນີ້ກໍຈະຈົບລົງໃນມື້ນີ້ ປະມານເວລາ 7 ໂມງເຄິ່ງ ກໍຈະມີການບິນທະບາດ ຮັບອາຫານຫວານຄາວ. ປະມານ 9 ໂມງປາຍ 9 ໂມງເຄິ່ງ ກໍຈະມີການກ່າວໂອວາດ ແລ້ວກໍປິດພິທີ ແລ້ວກໍບໍລິໂພກເຂົ້າປາອາຫານ. ກໍຖືວ່າຈົບກິດຈະກຳປະຕິບັດທຳເຄື່ອນທີ່ ຫຼື ຈາລິກຕາມຮອຍທຳ ເຜີຍແຜ່ສາສະໜາໃນຄັ້ງນີ້. ແຕ່ກິດຈະກຳຂອງພວກເຮົາຍັງບໍ່ຈົບ ກໍຕ້ອງໄດ້ໄປເຮັດໜ້າທີ່ຕໍ່ເນາະ. ຍັງມີຢູ່ວຽງນີ້ອີກສີ່ບ່ອນ ໃນການທີ່ຈະໄປດຳເນີນກິດຈະກຳ ໃນການຮັບທານ, ສະແດງທຳ, ສົນທະນາທຳຕໍ່ ແລ້ວກໍຍັງມີການຈາລິກຢູ່ຝັ່ງໄທອີກ 10 ກວ່າມື້ ກ່ອນຈະໄດ້ໄປຈາລິກຕໍ່ຢູ່ນະຄອນຫຼວງ ຂໍອະໄພ ຢູ່ທີ່ອິນເດຍ ແລະ ເນປານ. ກໍຄືອາຈານໄດ້ເວົ້າໃນສ່ວນເບື້ອງຕົ້ນນັ້ນແຫຼະເນາະ, ເຮົາບໍ່ໄດ້ມີງົບປະມານມາແຕ່ສ່ວນເບື້ອງຕົ້ນ. ກໍມີແຕ່ບອກກັບຄູບາອາຈານໄວ້ວ່າ ຖ້າຫາກວ່າຄູບາອາຈານອົງໃດປະພຶດຕາມລະບຽບຂໍ້ວັດ ຕາມກະຕິກາທີ່ພວກເຮົາວາງອອກມາຮ່ວມກັນໄດ້ດີ, ຄູບາອາຈານອົງນັ້ນກໍຈະມີສິດ. ໃຫ້ເຂົ້າໃຈຄຳວ່າມີສິດບໍ່? ຄຳວ່າມີສິດນີ້ຄືບໍ່ແນ່ວ່າຈະໄດ້ໄປບໍ່ ແຕ່ວ່າມີສິດ. ສົມມຸດວ່າ ໂອ້ ຄູບາອາຈານແຕ່ລະອົງປະພຶດລະບຽບຂໍ້ວັດໄດ້ໝົດເລີຍ, ແຕ່ພວກເຮົາດັນມີປີ້ຍົນແຄ່ 10 ປີ້, ພວກເຮົາກໍຕ້ອງມາຈົກສະຫຼາກກັນ ແມ່ນບໍ່? ຕ້ອງມາຈົກສະຫຼາກກັນ. ສົມມຸດວ່າ 60 ອົງເຮັດໄດ້ດີໝົດ, ເຫຼືອ 10 ປາຍອົງເຮັດໄດ້ບໍ່ດີປານໃດ, ເຮົາກໍຈະເອົາຜູ້ທີ່ເຮັດໄດ້ດີນັ້ນມາຈົກສະຫຼາກ. ຜູ້ໃດໄດ້ກໍຜູ້ນັ້ນ, ບຸນຂອງຜູ້ນັ້ນ ແມ່ນບໍ່? ໄດ້ໄປຈາລິກຕໍ່ ບູຊາຄຸນພະພຸດທະເຈົ້າຕໍ່ຢູ່ອິນເດຍ. ທຸກຄົນກໍຮັບຮູ້ນຳກັນໝົດ. ເຮົາກໍເລີຍແຕ່ງຕັ້ງເຈົ້າໜ້າທີ່ໃຫ້ມີການຈົດ ມີການກາຍວ່າ ຜູ້ນີ້ມາເຮັດຂໍ້ວັດປົກກະຕິບໍ່? ຄັນມື້ໃດບໍ່ເຮັດ ກໍຕ້ອງໄດ້ເຂົ້າໄປຖາມ ໄປຕັກໄປເຕືອນວ່າ ຄືບໍ່ເຫັນມາ ບໍ່ສະບາຍບໍ ຫຼືແນວໃດ? ເຮັດນຳກັນເດີ້ ກໍເພື່ອຄວາມຈະເລີນຂອງຕົວເອງນັ້ນແຫຼະ. ກໍມີການຈົດ ມີການບັນທຶກໄວ້ ເພາະວ່າມັນບໍ່ໄຫວເດ້ເນາະ. ຄົນຜູ້ດຽວສອງຄົນໃຫ້ໄປຈື່ໝົດ 70-80 ຄົນວ່າມື້ໃດເຮັດອີ່ຫຍັງແດ່ນີ້ແມ່ນບໍ່? ກໍຕ້ອງມີການຈົດ ມີການຫຍັງ. ຫາກຜູ້ໃດເຮັດໄດ້ດີ ກໍຈະມີເງື່ອນໄຂໃນການໄປ. ແຕ່ກໍໜ້າຊື່ນຊົມ ໜ້າຊື່ນຊົມຄູບາອາຈານບາງອົງ. ອາຈານ ຂ້ານ້ອຍຕັ້ງໃຈໄວ້ວ່າ ເຖິງແມ້ວ່າຂ້ານ້ອຍນີ້ຈະມີສິດໄດ້ໄປ ເນື່ອງຈາກຂ້ານ້ອຍເຮັດຂໍ້ວັດສົມບູນ, ຂ້ານ້ອຍກໍຈະມອບຖວາຍໃຫ້ຄູບາອາຈານອົງອື່ນມີໂອກາດໄດ້ໄປ. ເຮັດແບບນີ້ເລີຍກໍມີ. ອັນນີ້ໜ້າຊື່ນຊົມເນາະ ໜ້າຊື່ນຊົມຍິນດີ ຍອມສະຫຼະສິດຂອງຕົນໃຫ້ໝູ່ໄດ້ໄປ. ແຕ່ກໍບໍ່ແມ່ນຈະໄປຕອນທາງຫຼັງໆ ແລ້ວໄປເວົ້າແນວບໍ່ດີເດີ ຂ້ານ້ອຍເດີ. ບາງຄົນອາດຈະແບບນີ້ເລີຍເນາະ ເວົ້າຢູ່ວ່າ ຂ້ອຍສະຫຼະສິດເດີ ໃຫ້ໝູ່ໄປເດີ ບາດໄປທາງຫຼັງແລ້ວຈົ່ມ. ມັນກໍບໍ່ໄດ້ອີກແລ້ວ ອັນນີ້ກໍໄດ້ ຈົ່ມແນວນີ້ ຈົ່ມແນວນັ້ນ ບໍ່ແມ່ນ. ເຮົາຄວນຈະພູມໃຈວ່າເຮົາໄດ້ມອບສິ່ງທີ່ດີໆໃຫ້ໝູ່ ແມ່ນບໍ່? ໃຫ້ໝູ່ໄດ້ມີໂອກາດໄປຈະເລີນກຸສົນ ໄດ້ຕາມຮອຍບາດພະສາສະດາ ໄດ້ປະພຶດປະຕິບັດບູຊາຄຸນພະພຸດທະເຈົ້າ. ເຮົາໄດ້ໂອກາດອະນຸໂມທະນານຳ ເຖິງເຮົາຈະບໍ່ໄດ້ໄປກໍຕາມ ຕ້ອງແບບນີ້. ນີ້ ຄູບາສີນີ້ລາວເວົ້າຄັກເດ້. ຢູ່ໃສຄູບາສີອະ? ຜູ້ໃດຊື່ສີ? ສີແຫຼ ຫຼືສີຫຍັງຫັ້ນ? ເພິ່ນເວົ້າຈັ່ງໃດຮູ້ບໍ່? ເພິ່ນບອກວ່າເພິ່ນກໍຍ່າງໄດ້ຕາມທີ່ຄູບາອາຈານເພິ່ນກຳນົດກົດເກນເອົາໄວ້ ເຮັດຂໍ້ວັດປະຕິບັດຕາມຂໍ້ປະພຶດຂອງເພິ່ນໄດ້. ແຕ່ວ່າປີນີ້ຂ້ານ້ອຍບໍ່ໄປ ເພາະຂ້ານ້ອຍໄດ້ໄປມາແລ້ວ ຈະມອບຖວາຍໃຫ້ຄູບາອາຈານອົງອື່ນໄປ. ອັນນີ້ໜ້າຊື່ນຊົມບໍ່ຄະນີ້? ແລ້ວລາວກໍບໍ່ກິນແໜງແຄງໃຈໃນພາຍຫຼັງອີກ ບໍ່ໄດ້ຕຳໜິຕິຕຽນວ່າເປັນຫຍັງຄືບໍ່ໃຫ້ຂ້ານ້ອຍໄປແດ່ ແນວນີ້ແນວນັ້ນ ບໍ່ ເພາະລາວຍິນດີໃນການຈະເຫັນໝູ່ໄດ້ໄປປະພຶດສິນປະຕິບັດທຳບູຊາຄຸນພະສາສະດາໃນແດນພຸດທະພູມ ແມ່ນບໍ່? ອັນນັ້ນກໍໜ້າຊື່ນຊົມເນາະ ສຳລັບຄູບາອາຈານທີ່ເພິ່ນໄດ້ສະຫຼະສິດໃຫ້ໝູ່ ສະຫຼະສິດໃຫ້ໝູ່ໄປ. ໄດ້ຍິນເພິ່ນມາແຈ້ງວ່າສະຫຼະສິດໄປຫຼາຍ. ໃນເບື້ອງຕົ້ນນີ້ຄິດວ່າໜ້າຈະປະມານ 30 ອົງ, ແຕ່ວ່າສະຫຼະສິດໄປເບິດ. ອົງທີ່ເຂົາບໍ່ສະຫຼະສິດ ເຖິງເຂົາຈະຂາດບາງຄັ້ງບາງຄາວ ເຂົາກໍເລີຍມີເງື່ອນໄຂ ເພາະວ່າມີຜູ້ສະຫຼະສິດຫຼາຍເນາະ. ບໍ່ແມ່ນວ່າ ໂອ້ຍ ຄືອົງນັ້ນຄືຂາດຫຼາຍກ່ອນຂ້ານ້ອຍ ຄືໄດ້ໄປສ່ຳນັ້ນຂ້ານ້ອຍ. ເຂົາບໍ່ໄດ້ສະຫຼະສິດເດ້, ເຂົາກໍຍັງມີສິດຈົກສະຫຼາກ. ແຕ່ວ່າເຮົາເປັນຜູ້ສະຫຼະສິດ, ເມື່ອເປັນເຊັ່ນນັ້ນ ສິດນັ້ນກໍຕ້ອງຕົກເຖິງເຂົາ ແມ່ນບໍ່? ກໍສະແດງວ່າເຮົາໄດ້ບຸນໄປ, ໄດ້ບຸນຂໍ້ສະຫຼະສິດໄປ, ແຕ່ເຂົາກໍມີສິດມີໂອກາດໃນການຈະໄດ້ໄປ. ກໍບໍ່ໃຫ້ພວກເຮົາຄິດແນວນີ້ແນວນັ້ນ, ເປັນຫຍັງເບິ່ງແມ້ຫັ້ນນະ, ຈົວເຊັງດີຫັ້ນນະ. ຂີ້ຄ້ານກໍຂີ້ຄ້ານ, ຊ່ວຍເຫຼືອໝູ່ກໍບໍ່ຊ່ອຍ, ຊ້າກໍຊ້າ, ແຕ່ມາຢູ່ມາປະຕິບັດທຳກໍມາຊ້າກ່ອນໝູ່ຕະຫຼອດ, ຍັງໄດ້ໄປ. ບາດຂ້ານ້ອຍມາຮອດກ່ອນໝູ່, ເສຍໜ້ອຍດຽວຂ້ານ້ອຍນີ້ນະ, ມາແລ້ວຫຼັບຕະຫຼອດ. ອາຈານແກ່ນເນາະ, ຂ້ານ້ອຍຄືບໍ່ໄດ້ໄປ. ແຕ່ບາງທີກໍອາດຈະແບບນັ້ນ, ເພາະວ່າກິດຈະກຳຂອງພວກເຮົາ, ຂ້ານ້ອຍບອກແລ້ວວ່າພວກເຮົາຈະຄັດເລືອກ ຄັດເລືອກເອົາອົງທີ່ຂະໝັກຂະເໝັ້ນ ມີກຳລັງກາຍແທ້ ມີກຳລັງໃຈແທ້ໄປ ແມ່ນບໍ່? ຄັນກຳລັງກາຍບໍ່ດີ ເປັນຕາເອົາໄປບໍ່? ກຳລັງກາຍບໍ່ດີບໍ່ເອົາໄປເດ້. ຢູ່ອິນເດຍນີ້ອາກາດມັນບໍ່ຄືເຮົາເດ້. ບາງຄົນນີ້ໄປຕ້ອງປ່ວຍຕະຫຼອດ, ຂ້ານ້ອຍໄປຄືກັນ, ຈັ່ງໃດກໍຕ້ອງເຈັບໝົດລະ ຄໍນີ້ນະ. ເຈັບແລ້ວກໍເປັນໄຂ້ພ້ອມແຫຼະ, ເພາະອາກາດຂອງເຂົາມັນອາກາດແບບບໍ່ຄືເຮົາ, ແຕ່ວ່າເຂົາມັນດັນລຶກແລ້ວ. ຂີ້ຝຸ່ນເຕັມ ອີ່ຫຍັງເຕັມ ເຂົາກໍຍັງຢູ່ໄດ້, ແຕ່ພວກເຮົາມັນກໍຕ້ອງ ມັນປັບບໍ່ທັນ ມັນກໍຕ້ອງເປັນແບບນັ້ນ. ຄັນຄົນທີ່ສຸຂະພາບບໍ່ດີຢູ່ແລ້ວໄປນີ້ກໍ ໂອ້ ສ່ຽງຢູ່ເດ້, ສ່ຽງຢູ່. ກໍເລີຍຈະຄັດເລືອກເອົາອົງທີ່ສຸຂະພາບດີ. ບາງອົງກໍເຮັດຕາມໝົດເດ້ ກໍໄດ້ ໄຫວ້ພະ ສວດມົນ ຍ່າງໝົດ, ແຕ່ວ່າບໍ່ຄ່ອຍຊ່ວຍເຫຼືອເກື້ອກູນໝູ່ເລີຍ. ຄູບາອາຈານສັ່ງບອກ ເຮັດອັນນີ້ຊ່ອຍແດ່ເດີ ເຮັດນັ້ນຊ່ອຍແດ່, ບໍ່ຊ່ອຍເຫຼືອເກື້ອກູນໝູ່ເລີຍ. ອັນນີ້ກໍຕ້ອງໄດ້ພິຈາລະນາຄັນ ເພາະບໍ່ມີນ້ຳໃຈເນາະ, ແມ່ນບໍ່ພີ່? ບໍ່ມີນ້ຳໃຈນີ້ບໍ່ໄດ້. ບາງອົງ ໂອ້ ຂາດແດ່ຢູ່ບາງເທື່ອ, ບໍ່ມາແດ່ບາງຄາວເດ້, ແຕ່ວ່າເນື່ອງຈາກວ່າເຮັດກິດບາງຢ່າງນະ ຫຼັບເພີນເນາະ ບາງເທື່ອເນາະ, ຕີລະຄັງກໍຍັງບໍ່ໄດ້ຍິນ, ໝູ່ປຸກກໍຍັງບໍ່ໄດ້ຍິນຢູ່. ບາງເທື່ອມັນເມື່ອຍເອງຫັ້ນນະ ຈົນບໍ່ຮູ້ສະຕິເລີຍ. ແຕ່ວ່າຊ່ອຍເຫຼືອເກື້ອກູນໝູ່ດີໆ. ອັນນີ້ກໍຕ້ອງໄດ້ພິຈາລະນາຕາມເລື່ອງຕາມລາວນະ ແມ່ນບໍ່? ອັນຊັ້ນ ປີນີ້ເນາະ ກໍມີຍາດໂຍມສະໜັບສະໜູນໃຫ້ໄດ້ໄປເດີນຈາລິກຕໍ່ປະມານ 30 ຫຼື 30 ຕົ້ນໆ ຫຼືວ່າປະມານ 30 ນີ້ແຫຼະເນາະ, ກໍຈະໄດ້ໄປເດີນຈາລິກຕໍ່. ກຸ່ມນີ້ເພິ່ນກໍຈະໄດ້ໄປເດີນຈາລິກຢູ່ຕໍ່ຢູ່ທີ່ອິນເດຍ, ຢູ່ທີ່ອິນເດຍຕໍ່. ກໍບໍ່ແມ່ນວ່າພວກເຮົາບໍ່ໄດ້ບຸນນຳເດ້ ຄັນຜູ້ບໍ່ໄດ້ໄປ. ກໍຍັງບອກແລ້ວວ່າງານນີ້ບໍ່ແມ່ນງານຂອງເພິ່ນ ບໍ່ແມ່ນງານຂອງເຮົາ ແຕ່ເປັນງານພະພຸດທະສາສະໜາ. ເຮົາກໍມີສ່ວນໜຶ່ງໄດ້ຂັບເຄື່ອນເພິ່ນ ແມ່ນບໍ່? ຄັນບໍ່ມີຄູບາບີ ງານນີ້ບໍ່ຈົບເດ້. ຄັນບໍ່ມີຈົວບິວເກດນີ້ກໍບໍ່ຈົບຄືກັນ ແຕ່ຈົວບິວເກດຈົບແລ້ວ ແມ່ນບໍ່ບິວເກດ? ບໍ່ມາໄຫວ້ພະເຂົາ ຫຼັບສະໜິດ ແມ່ນບໍ່? ສີ່ຮອບ ໂອ້ ເພິ່ນຍົກສີ່ນິ້ວຂຶ້ນມາເລີຍ ແມ່ນບໍ່? ສີ່ອາຈານເທົ່ານັ້ນ ແຕ່ອຸທິດເກົ້າເດ້ອາຈານເດ້ ເພິ່ນວ່າເນາະ. ອາຈານເດີ ນີ້ກໍມີສ່ວນໝົດເລີຍ. ນີ້ໄອ້ຈົວແລ່ໆນະ ຈົວນະ ຈົວຢູ່ທາງຫຼັງ ຈົວວິນນະ ຈົວໜຶ່ງກໍຈົວແລ່ໆ ມະຫາໄຊ. ລາວກໍມີສ່ວນໃນການຂັບເຄື່ອນ. ຈົວຂີ້ກະເດືອນຢູ່ໃສ? ຈົວຂີ້ກະເດືອນນອນເລີຍ ຈົວນັ້ນ ຄືຂີ້ກະເດືອນບໍ່ໂວຍອອກ ແມ່ນອອກວ່າ ກໍແນວນີ້ແຫຼະ ເລີຍຕັ້ງຊື່ໃຫ້ເພິ່ນວ່າຈົວຂີ້ກະເດືອນ. ຢູ່ໃສເພິ່ນກໍເລືອຢູ່ແບບນີ້ແຫຼະ ເລືອຂີ້ຕົມຢູ່ແບບນີ້ແຫຼະເນາະ. ເຖິງແນວນີ້ກໍຍັງຊື່ວ່າຂັບເຄື່ອນງານນີ້ຢູ່ ເປັນສີສັນເດ້ ເປັນສີສັນຂອງງານເນາະ. ຍາດໂຍມກໍເຫັນໄອ້ຈົວນ້ອຍ ປາດ ເທີເບິ່ງແມ້ ພໍ່ແມ່ເຂົາກໍລ້ຽງດີຢູ່ ເຂົາຍັງຖິ້ມພໍ່ແມ່ມາເຮັດແບບນີ້ໄດ້ນະ ໜ້າສັນລະເສີນແທ້ເຂົາ ແມ່ນບໍ່ພໍ່ແມ່ອອກ? ລູກພໍ່ແມ່ອອກນີ້ກ້າມາແບບນີ້ບໍ່? ລູກພໍ່ແມ່ອອກ ບໍ່ມີທາງ. ອາດຕະມາເວົ້າໃຫ້ເລີຍວ່າບໍ່ມີທາງ. ມີແຕ່ລູກພໍ່ຖິ້ມແມ່ຖິ້ມທັງນັ້ນແຫຼະຈຶ່ງມານີ້ ເຂົາຖິ້ມແລ້ວ ເຂົາບໍ່ເອົາແລ້ວ. ກໍບໍ່ແມ່ນແນວນັ້ນດອກເນາະ ແຕ່ວ່າເຂົາຢາກໃຫ້ລູກເຂົາຫັ້ນນະ ມາຝຶກຫັດຂັດເກົາ ໄດ້ຢູ່ນຳຄູບາອາຈານທີ່ເພິ່ນພາໄປຝຶກຫັດຂັດເກົາ ກໍເລີຍສະຫຼະລູກເຂົາເຈົ້າມາໃຫ້ມາຢູ່ເນາະ. ອັນນີ້ກໍເວົ້າສູ່ຟັງແບບນີ້ວ່າ ເຮົາຍັງບໍ່ຈົບ ອົງໃດກໍຄືຍັງຈະກັບບໍ່ທັນໄດ້ ເພາະເພິ່ນແຄ່ປິດ. ເຂົ້າໃຈຄຳວ່າປິດກັບຈົບບໍ່ອາຈານສີ? ເພິ່ນປິດ ແຕ່ເຮົາຍັງບໍ່ຈົບ ເຮົາກໍເລີຍຕ້ອງໄປຕໍ່. ອາຈານຈົວແຂ້ວກໍຍັງຍິ້ມໄດ້ກ່ອນ ແຕ່ວ່າຍິ້ມບໍ່ທັນສະໜິດເທື່ອ ຍັງຕ້ອງໄປຕໍ່. ເຮັດອີ່ຫຍັງຕ້ອງເຮັດໃຫ້ເຖິງທີ່ສຸດກ່ອນ ຂຸດໃຫ້ເຖິງ. ອ້າຍຈົວຕັ້ມນີ້ລາວເວົ້າດີເດ້ ແຕ່ມື້ນີ້ລາວຫຼັບ ມື້ນີ້ລາວບໍ່ເວົ້າ ລາວກໍໄດ້ຫຼັບ. ທ່ຽວທາງບໍ່ສຸດເສັ້ນ ຢ່າຫັນຫຼັງໃຫ້ເຂົາຍ່ຳ ຄັນຊິຕາຍກໍໃຫ້ຕາຍທາງໜ້າພຸ້ນ ເຂົາຈັ່ງຍ້ອງວ່າຫານ. ຄັນທ່ຽວທາງບໍ່ທັນສຸດເສັ້ນ ຢ່າຟ້າວຖອຍຫຼັງເທາະ ເຂົາຊິຢຽບຊິຍ່ຳເອົາເດ້ ເຂົາຊິຕຳໜິຕິຕຽນ. ເບິ່ງແມ້ອາຈານແກ່ນຄຳຫັ້ນ ໂຕກະບັກໃຫຍ່ ແຕ່ໃຈສ່ຳປາຊິວນີ້. ເຂົາເປັນໃດກໍປາຊິວນີ້ ປາຊິວ ປາຊິວ ອັນຊິວອ້າວກັນຍັງໄຄເນາະ ຂ້ອຍເນາະ ປາຊິວສ້ອຍ. ໂອ້ຍ ມັນຕ້ອງຫົວໃຈປາກາ. ຮູ້ຈັກປາກາບໍ່? ມັນໃຫຍ່ໆໄດ້ຈັກໜ້ອຍຫັ້ນນະ. ອັນນີ້ລະໃຈນ້ອຍສ່ຳນີ້ ນ້ອຍເນື້ອຕ່ຳໃຈ ອັນນີ້ຊິກັບກ່ອນ ບໍ່ເອົາແລ້ວ. ໂອ້ ແບບນີ້ມັນກໍບໍ່ໄດ້ແລ້ວເວີຍ. ປານນັ້ນບໍ່? ຂ້າພະເຈົ້າຂໍເຖິງພະພຸດທະເຈົ້າວ່າເປັນສະລະນະ ເປັນທີ່ກຳຈັດໄພໄດ້ຈິງ. ລືມໝົດ ລືມພະພຸດທະເຈົ້າໝົດເລີຍຕອນນັ້ນ. ມັນບໍ່ຕ່າງກັນ ຍ້ອນຄວາມໃຈນ້ອຍ. ບາງຄົນໃຈນ້ອຍ ເອີຍ ບໍ່ໄດ້ໄປແລ້ວແຫຼະ ອິນເດຍນະ ເບິ່ງ ຊິບໍ່ເຮັດຫຍັງຈັກຢ່າງນີ້. ອາ ກໍມີກໍ ນີ້ໆ ອົງນັ້ນເດ້ ເຫັນບໍ່? ອົງນັ້ນແຫຼະ ຊີ້ໄປຊື່ໄດ້ ຖືກໃຜກໍຢ່ານີ້ ຊີ້ໄປ ບໍ່ແມ່ນຊີ້ໄປຊີ້ ຊີ້ເນາະ ມັນກໍມີຢູ່ຫັ້ນແຫຼະ ບໍ່ເກີນຢູ່ນີ້ດອກ. ບາງເທື່ອນ້ອຍເນື້ອຕ່ຳໃຈເນາະ ຂາດໄປລະສາມຮອບ ຄືຊິບໍ່ໄດ້ໄປແລ້ວ ໂອ້ຍ ກະເທີນແຫຼະ ເອົາໃຫ້ມັນສີ່ຮອບຫ້າຮອບໄປເລີຍຊະ. ແບບນີ້ກໍມີ ສະແດງວ່າເຈົ້າກໍຍອມແພ້ຕໍ່ກິເລດ ບໍ່ຢາກຝຶກຝົນຕົວເອງຕໍ່ ແມ່ນບໍ່? ບໍ່ຢາກຝຶກຝົນຕົວເອງຕໍ່. ອັນໄດ້ໄປບໍ່ໄດ້ໄປກໍຢ່າ ອັນອິນເດຍນະ ແຕ່ໜ້າທີ່ຂອງພວກເຮົາກໍຄືຕ້ອງຝຶກຝົນຕົວເອງ ເຮັດໃຫ້ຕົວເອງນີ້ນະ ເຂັ້ມແຂງ ອົດທົນ ຊື່ຕົງ ຊື່ຕົງ. ວ່າຊັ້ນເນາະ ບໍ່ແມ່ນແຕ່ຄູບາອາຈານເດ້ ແມ້ແຕ່ພວກຍາດໂຍມນີ້ ທີ່ເດີນຕາມກັນມາ ກໍຊື່ວ່າໄດ້ສະໜັບສະໜູນຂັບເຄື່ອນງານນີ້ໃຫ້ສຳເລັດ. ຄັນບໍ່ມີພວກຍາດໂຍມ ແລ້ວຜູ້ໃດຊິໄປນັ່ງຟັງທຳ? ບາງບ້ານກໍບໍ່ມີຮອດຄົນ. ໄປບາງບ້ານກໍມີເນາະ ມີຜູ້ມາຟັງທຳ, ບາງບ້ານກໍເວົ້າໃຫ້ຫົວງອກໆນີ້ແຫຼະ ຫົວງອກໆ ຍ່າງນຳກົ້ນນີ້ແຫຼະຟັງ, ບໍ່ມີໃຜມາຟັງກັນນີ້ແຫຼະ ແມ່ນບໍ່? ກໍແຕ່ອາໄສພວກເຮົານີ້ແຫຼະ ຄູບາອາຈານກໍໄດ້ເທດ ໄດ້ສະແດງທຳ. ເບິ່ງວ່າຄູບາອາຈານເທດຊ່ວງເຊົ້າແຕ່ລະມື້ເນາະ ບາງເທື່ອກໍມີຫ້າຫົກຄົນ ເຈັດແປດຄົນ ຍາດໂຍມທີ່ມານຳກັນແຫຼະ. ບາງບ່ອນບາງບ້ານເຂົາເຈົ້າກໍມາເປັນ 10 ເປັນ 20 ບາງບ່ອນກໍ 50 ບາງບ້ານກໍ 100 ກໍມີ. ມາຮ່ວມກັນຟັງທຳ ກໍຄ່ອຍໄດ້ມີກິດຈະກຳນີ້ເກີດຂຶ້ນ. ຈັ່ງຊັ້ນກໍອະນຸໂມທະນາເດີ. ຫຼາຍໆຄົນບໍ່ໄດ້ໄປນຳອາຈານ, ຂ້ານ້ອຍຂໍເປັນເຈົ້າພາບນ້ຳປານະນຳເດີ ຂ້ານ້ອຍເດີ. ບາງຄົນກໍແບບນີ້, ບາງຄົນກໍຂໍໄປລັດເອົາບຸນນຳກາງທາງ. ຫຼາຍໆຄົນກໍມີສ່ວນຮ່ວມ, ແລ້ວໂດຍສະເພາະແລ້ວກໍຄືທາງຄະນະສົງສູນກາງເພິ່ນ ທີ່ເພິ່ນໄດ້ພະຍາຍາມຄົ້ນຄວ້າເຮັດໃຫ້ເຮົານີ້ແລ່ນເອກະສານໄດ້ສຳເລັດ, ເຮັດໃຫ້ພວກເຮົາໄດ້ມີກິດຈະກຳນີ້, ແລ້ວກໍໄດ້ອາໄສທາງພໍ່ແມ່ຄູບາອາຈານທາງສູນກາງ ເພິ່ນຊ່ອຍເຮັດເອກະສານອະນຸຍາດຈາກທາງບ້ານ ທາງເມືອງ ທາງຄະນະສົງເດ້, ກະງານນີ້ຈັ່ງຂັບເຄື່ອນໄປໄດ້ໂດຍດີເນາະ. ເອົາລະເນາະ, ມື້ນີ້ກະຄົງຈະເວົ້າມາດົນພໍສົມຄວນແລ້ວ, ກະຂໍຈົບການກ່າວໃຫ້ໂອວາດ ເນື່ອງຈາກວ່າພວກເຮົາກໍຢູ່ພ້ອມກັນມາເຖິງ 40 ກວ່າມື້, ມື້ທີ 50 ກວ່າແລ້ວ. ບາງຄົນກໍມາໄດ້ 50 ກວ່າມື້ແລ້ວ, ບາງຄົນກໍ 60 ກວ່າມື້ແລ້ວມາຢູ່ນຳກັນ. ອັນໃດຜິດພາດປະການໃດ, ອາຈານເອງກໍບໍ່ແມ່ນວ່າຈະບໍ່ຜິດ, ກໍຜິດຄືກັນແຫຼະເນາະ. ບາງເທື່ອກໍຄຳເວົ້າ, ບາງເທື່ອກໍການກະທຳ, ບາງເທື່ອກໍຄວາມຄິດທີ່ໄດ້ລ່ວງເກີນພວກທ່ານທັງຫຼາຍ. ນະ ອາຈານເອງໄດ້ລ່ວງເກີນດ້ວຍກາຍ ວາຈາ ໃຈ ຕໍ່ພວກຄູບາອາຈານ ໄອ້ຈຸໄອ້ເນນ ຕະຫຼອດເຖິງຍາດໂຍມເໝິດສູ່ຜູ້ສູ່ຄົນ, ກໍຂໍຂະມາລາໂທດມາ ນະ ໂອກາດນີ້ນຳ. ບຸນໃດກຸສົນໃດທີ່ຄູບາອາຈານ ພະສົງສາມະເນນ ຕະຫຼອດເຖິງຍາດໂຍມໄດ້ເຮັດໄວ້ດີແລ້ວ, ຂ້ານ້ອຍ ຫຼື ອາດຕະມາພາບ ກໍຂໍອະນຸໂມທະນາສາທຸການນຳເໝິດທຸກຄົນທຸກທ່ານ. ອາຈານເອງໄດ້ເຮັດກຸສົນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ ທີ່ບຳເພັນພຽນມາເພື່ອຄວາມສິ້ນທຸກໃນອະນາຄົດ, ກໍຂໍໃຫ້ຍາດໂຍມ ຄູບາອາຈານທຸກຄົນທຸກທ່ານ ຈົ່ງມີສ່ວນຮ່ວມໃນບຸນທັງຫຼາຍທີ່ອາຈານໄດ້ເຮັດແລ້ວ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີສ່ວນຮ່ວມໃນບຸນນີ້, ຂໍໃຫ້ສັບພະສັດທັງຫຼາຍຈົ່ງມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ກຸສົນທັງໝົດຈົ່ງເປັນປັດໄຈໃຫ້ເຮົາທ່ານທັງຫຼາຍ ຈົ່ງໄດ້ບັນລຸເຖິງມັກຜົນນິບພານ ໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.